ປາບພວກແກວແດງ ແຊແສງຜູ້ຂ້າລົບຫຼູ່ ຕ້ານຢັນຕໍ່ສູ້ ຄວບຄູ່ອະທິປະໄຕ ເລືອກທະຫານສາບານກອງປ້ອງກັນຊາດ ຄືນສູ່ອົງອາດທີ່ລະ ສະບາຍດີທ່ານຜູ້ຊົມທີ່ເຄົາລົບ, ກັບມາພົບກັນໃນແລງວັນພະຫັດ ວັນທີ 6 ພຶສຈິກາ 2025 ໃນເວລາ 5 ໂມງ ຜ່ານທາງລາຍການ Free Lao Government. ພີ່ນ້ອງສາມາດເບິ່ງໄລຟ໌ສົດໄດ້ທຸກໆວັນພະຫັດ ແລະ ວັນສຸກ ເວລາ 5 ໂມງ ຜ່ານທາງມາລີມາທີວີເນັດເວີກ ໄລຟ໌ສົດພີ່ນ້ອງ 5 ໂມງຫາ 6 ໂມງ ທຸກໆວັນພະຫັດ ແລະ ທຸກໆວັນສຸກ. ຖ້າຢາກຈະໂທເຂົ້າມາປະກອບສ່ວນໃນລາຍການ ກໍໃຫ້ສົ່ງອີເມວເຂົ້າມາກ່ອນ, ສົ່ງອີເມວເຂົ້າມາ ແລ້ວກໍສົ່ງເລກໂທລະສັບເຂົ້າມາ ໃຫ້ຂ້າພະເຈົ້າໄດ້ຊາບລ່ວງໜ້າສາກ່ອນ. ມື້ນີ້ກໍຈະມາເວົ້າເຖິງຄວາມຈິບຫາຍຈະເກີດຂຶ້ນຕໍ່ ສປປ ລາວ. ພີ່ນ້ອງ ພວກທ່ານໄດ້ເຫັນຄລິບທີ່ຂ້າພະເຈົ້າໄດ້ເອົາຂຶ້ນໜ້າຈໍໄວ້ປະມານຊົ່ວໂມງໜຶ່ງ ກ່ອນຈະເຖິງລາຍການ ກ່ຽວກັບການໂກງແຜ່ນດິນ, ການຂາຍແຜ່ນດິນຂອງລັດຖະບານ ສປປ ລາວ ທີ່ສຳປະທານ ຫຼືວ່າຂາຍແຜ່ນດິນສ່ວນໃດສ່ວນໜຶ່ງ ຢູ່ທາງພາກເໜືອຂອງປະເທດລາວ ໃຫ້ແກ່ຈີນສີເທົາ. ຂ້າພະເຈົ້າໄດ້ເວົ້າໄປແລ້ວໃນໄລຍະທິດຕໍ່ກັນມາສາມທິດ, ສາມທິດກ່ອນຈະມີເລື່ອງໂຕນີ້ເກີດຂຶ້ນ, ເລື່ອງໂຕນີ້ຈະອອກມາເປີດໂປງຢ່າງເປີດເຜີຍຈາກສື່ຕ່າງປະເທດ. ພີ່ນ້ອງ ມາກມາຍໄດ້ອອກມາ, ສື່ຂອງໄທ, ສື່ຂອງເກົາຫຼີ, ແລ້ວກໍສື່ຂອງອົງການສາກົນ ທີ່ອອກມາປະນາມລາວ. ລັດຖະບານ ສປປ ລາວ ເປັນລັດຖະບານປ່າເຖື່ອນ, ເປັນລັດຖະບານທີ່ຄ້າຢາເສບຕິດ, ຄ້າມະນຸດ ແລະ ເປັນໄພສັງຄົມ. ພີ່ນ້ອງ ເຮົາໄດ້ເວົ້າກັນມາ, ເຮົາໄດ້ບອກກັນມາ, ແຕ່ປະຊາຊົນຄົນລາວສ່ວນໃຫຍ່ບໍ່ເຊື່ອຖືໃນຄຳບອກ, ຄຳເວົ້າ, ຄຳເລົ່າຂອງພວກເຮົາ. ສ່ວນໃຫຍ່ວ່າເຮົາຫາເລື່ອງຫາລາວໃສ່ລັດຖະບານ, ສ່ວນໃຫຍ່ວ່າເຮົານີ້ບໍ່ຫວັງດີຕໍ່ລັດຖະບານ. ພີ່ນ້ອງ ລັດຖະບານລາວປົກປິດຄະດີນີ້ມາ ນັບຕັ້ງແຕ່ເລີ່ມຕົ້ນໃນການປະຕິບັດ ການເລີກລົ້ມລັດທິເສລີປະຊາທິປະໄຕ, ການໂຄ່ນລົ້ມລັດຖະບານລາຊະຈັກລາວໃນປີ 1975 ວັນທີ 2 ທັນວາ ເປັນການເລີ່ມຕົ້ນຂາຍຊາດຂາຍແຜ່ນດິນໃຫ້ແກ້ວໄປສາກ່ອນ. ລັດຖະບານ ສປປ ລາວ ໄດ້ມີລັດຖະບານແກ້ວເກີດຂຶ້ນຢູ່ໃນປະເທດລາວ, ເອົາສຸພານຸວົງຂຶ້ນມາເປັນປະທານປະເທດ, ເອົາສຸວັນ ພູມາລົງມາເປັນທີ່ປຶກສາສຸພານຸວົງ, ເອົາໄກສອນຂຶ້ນມາເປັນຜູ້ບັງຄັບບັນຊາທະຫານສູງສຸດ, ເອົາແກ້ວຫຼັ່ງໄຫຼເຂົ້າມາ, ທະຫານແກ້ວຫຼັ່ງໄຫຼເຂົ້າມາໃນປະເທດລາວ ເພື່ອມາກຸມອຳນາດໃຫ້ສຸພານຸວົງ ເພື່ອຈະກ້າວໄປສູ່ລະບອບຄອມມູນິດເຕັມຕົວ. ຕ້ອງມີທະຫານ, ທະຫານແກ້ວແດງມາກມາຍຫຼາຍແສນຄົນ ເພື່ອຈະເຂົ້າມາຈັບກຸມຂ້າລາຊະການທະຫານຂອງຝ່າຍຂວາ ຄືຝ່າຍລັດຖະບານ. ຫຼັງຈາກມີການແຕ່ງຕັ້ງປົດສຸວັນ ພູມາລົງຈາກເປັນນາຍົກແຫ່ງພະລາຊະອານາຈັກລາວ ມາເປັນທີ່ປຶກສາ, ມາເປັນທີ່ປຶກສາ, ບໍ່ມີອຳນາດຕັດສິນໃຈ, ບໍ່ມີອຳນາດຈະບົ່ງບໍລິຫານໃດໆທັງສິ້ນຢູ່ໃນປະເທດລາວ. ປົດສຸວັນ ພູມາລົງມາເປັນທີ່ປຶກສາໃຫ້ສຸພານຸວົງ, ສຸພານຸວົງເປັນປະທານປະເທດ ມີອຳນາດເຕັມ 100%. ສຸພານຸວົງກໍໄດ້ແຕ່ງຕັ້ງໃຫ້ໄກສອນເປັນຜູ້ບັງຄັບບັນຊາທະຫານສູງສຸດ. ພື່ອຄວາມໝັ້ນຄົງຂອງລັດຖະບານສຸພານຸວົງ. ຫຼັງຈາກນັ້ນມັນຫຍັງເກີດຂຶ້ນພີ່ນ້ອງ? ມັນຫຍັງມັນເກີດຂຶ້ນກັບຄົນລາວຂອງພວກເຮົາ? ມີແຕ່ເຫດການເລວຮ້າຍທັງໝົດເກີດຂຶ້ນ, ມີການຈັບກຸມ, ມີການເຂັ່ນຂ້າ, ທໍລະມານ, ຖິ້ມ ມັດສອກຖິ້ມລົງນ້ຳຂອງ, ມັດສອກເອົາເຂົ້າຖົງສອບເຂົ້າຖິ້ມລົງນ້ຳ, ຖິ້ມລົງອັນນ່າທໍ່ນ້ຳສ້າງ, ຖິ້ມໄປສະມະປີສະມະພັນ, ຄົນລາວຕາຍຫຼາຍແສນແສນຄົນ. ພີ່ນ້ອງ, ນັ້ນຄືການອໍລະຫົນເກີດຂຶ້ນຢູ່ໃນປະເທດລາວ ດ້ວຍນ້ຳມືຂອງພັກຄອມມູນິດແກວແດງ ແລະ ພັກຄອມມູນິດລາວແດງ ປະສົມປະສານກັນ. ພີ່ນ້ອງ, 50 ປີເຕັມໆ, 50 ປີເຕັມໆຜ່ານໄປ, ເຫດການມັນຈຶ່ງເປີດໂປງອອກມາ ຄືການຂາຍແຜ່ນດິນທາງພາກເໜືອໃຫ້ຈີນເທົາ ຄືຈີນເຖື່ອນ, ຈີນເທົາຄືຈີນເຖື່ອນ. ພີ່ນ້ອງໃຫ້ເຂົ້າໃຈ, ຂ້າພະເຈົ້າເຄີຍອະທິບາຍ, ເຄີຍບອກພໍ່ແມ່ພີ່ນ້ອງໃຫ້ເຂົ້າໃຈວ່າ ຄຳວ່າຈີນ ຈີນ ຈີນ ຈີນນະ ຂ້າພະເຈົ້າຢ້ຳຫຼາຍເທື່ອແລ້ວວ່າ ຢ່າໄປຄິດວ່າຈີນແຜ່ນດິນໃຫຍ່ເປັນເຈົ້າຂອງແຜ່ນດິນລາວ. ຫຼາຍຄົນວ່າຂ້າພະເຈົ້ານີ້ເຂົ້າຂ້າງຈີນ, ເຂົ້າຂ້າງຈີນມາຕະຫຼອດ. ບໍ່ແມ່ນພີ່ນ້ອງ, ຈີນແຜ່ນດິນໃຫຍ່ບໍ່ມີສິດໃດໆທັງສິ້ນຢູ່ໃນຜືນແຜ່ນດິນລາວ. ແຕ່ຈີນທີ່ຍຶດຄອງປະເທດລາວທຸກວັນນີ້ ນັບແຕ່ບຶງທາດຫຼວງຮອດອັນນ່າແຂວງບໍ່ແກ້ວ ມີແຕ່ຈີນສີເທົາທັງໝົດ, ມີແຕ່ຈີນເຖື່ອນທີ່ໜີຄະດີຈາກຈີນແດງ ເຂົ້າມາສ້າງຮັງ ສ້າງຄອກ ກາຍມາເປັນສ້າງເມືອງ ສ້າງປະເທດຢູ່ໃນລາວ. ແຕ່ຈາກສ້າງຄອກ ຈາກຄອກຄືຄອກງົວຄອກຄວາຍນີ້ແຫຼະ ສ້າງຄອກ ເຂົ້າມາເຄື່ອນໄຫວຜະລິດຢາເສບຕິດ ສົ່ງຂ້າມຂອງໄປປະເທດເພື່ອນບ້ານ ຂາຍລ່ຳລວຍມາກມາຍຫຼາຍຮ້ອຍລ້ານໂດລາ. ຈຶ່ງຄ່ອຍສ້າງບ້ານຂຶ້ນມາ ເປັນບ້ານ ຈາກຄອກງົວຄອກຄວາຍມາເປັນບ້ານ, ຈາກບ້ານມາເປັນເມືອງ, ຈາກເມືອງມາເປັນແຂວງ, ຈາກແຂວງມາເປັນປະເທດໜຶ່ງຂອງຈີນ. ແຕ່ຄົນລາວບໍ່ເຄີຍເວົ້າເຖິງ ແລ້ວກໍບໍ່ເຄີຍເອົາມາເປີດເຜີຍ, ບໍ່ເຄີຍເອົາມາເປີດໂປງ, ບໍ່ເຄີຍເອົາມາອັນນັ້ນຄຸຍກັນວ່າ ລາວເຮົານີ້ຖືກຈີນຍຶດໄປແລ້ວໜຶ່ງສ່ວນສີ່ຂອງແຜ່ນດິນລາວ. ຢ່າລືມວ່າໜຶ່ງສ່ວນສີ່ນີ້ມັນຄືໜ້ອຍ, ແຕ່ມັນບໍ່ໜ້ອຍ ເພາະປະເທດລາວນະມັນນ້ອຍຢູ່ແລ້ວ, ພື້ນແຜ່ນດິນລາວນະມັນນ້ອຍຢູ່ແລ້ວພີ່ນ້ອງ. ເອົາໄປໜຶ່ງສ່ວນສີ່ນີ້ມັນໝົດໄປເກືອບເຄິ່ງໜຶ່ງຂອງປະເທດລາວແລ້ວ. ແຕ່ເປັນຫຍັງຄົນລາວເຮົາບໍ່ສົນໃຈ? ການຄ້າມະນຸດ, ຄ້າຢາເສບຕິດຢູ່ໃນຄິງໂຣມັນ, ສະຫະລັດອາເມລິກາໄດ້ຄວ່ຳບາດໄປແລ້ວ ແຕ່ປີ 1990 ເທົ່າໃດ? ປີ 2000, ປີ 2000 ລັດຖະບານອາເມລິກາໄດ້ຄວ່ຳບາດໄປແລ້ວ. ລັດຖະບານລາວອອກມາເລີເປີເຊີວ່າຈະຟ້ອງຮ້ອງອາເມລິກາ, ເອົາອາເມລິກາຂຶ້ນສານວ່າອາເມລິການີ້ໃສ່ຮ້າຍປ້າຍສີເພິ່ນ. ພີ່ນ້ອງເຮັດບໍ່ລະ? ກ້າບໍ່ລະ? ໂນ ພວກນີ້ບໍ່ກ້າ. ພວກນີ້ມັນແຄ່ແຕ່ໝາເຝົ້າບ້ານ, ໝາເຝົ້າບ້ານ, ບໍ່ແມ່ນເຈົ້າຂອງປະເທດ. ພວກລັດຖະບານ ສປປ ລາວນີ້ມັນເປັນໝາເຝົ້າບ້ານ, ໃຫ້ແກ້ວໃຫ້ເຈັກ ພີ່ນ້ອງ. ແລ້ວເປັນຫຍັງຄົນລາວເຮົາຈຶ່ງບໍ່ມີໃຈລຸກຂຶ້ນມາຊ່ວຍກັນປົກປ້ອງພື້ນແຜ່ນດິນລາວອັນແທ້ໆ? ຄົນລາວຈົນຈະບໍ່ມີແຜ່ນດິນຢູ່ແລ້ວທຸກວັນນີ້. ພາກັນຫອບລູກຈູງຫຼານໜີຈາກປະເທດ ພີ່ນ້ອງ, ມາອາໄສແຜ່ນດິນເພື່ອນບ້ານຢູ່ຫຼາຍລ້ານຄົນແລ້ວ, ສ້າງບ້ານສ້າງເຮືອນໃຫຍ່ໂຕຢູ່ໃນປະເທດໄທ. ພີ່ນ້ອງ, ຍ້ອນຫຍັງ? ຍ້ອນໜີຄວາມຕາຍ, ໜີຄວາມຈົນ. ພີ່ນ້ອງ, ລັດຖະບານລາວບໍ່ເຄີຍໃຫ້ຄວາມເປັນຫ່ວງເປັນໃຍຕໍ່ພໍ່ແມ່ພີ່ນ້ອງປະຊາຊົນຄົນລາວ, ໃຜກໍຮູ້. ແຕ່ເປັນຫຍັງຄົນລາວເຮົາຈຶ່ງບໍ່ສົນໃຈ? ເປັນຫຍັງຈຶ່ງເຂົ້າສະໜັບສະໜູນ ໄປເຂົ້າສະໜັບສະໜູນພວກພັກຄອມມູນິດແກ້ວແດງເສີຍ, ພັກຄອມມູນິດລາວແດງເສີຍ? ລັດຖະບານ Free Lao Government ເປັນລັດຖະບານດຽວເທົ່ານັ້ນ ທີ່ຈະຍື່ນຕົວໃຫ້ພໍ່ແມ່ພີ່ນ້ອງປະຊາຊົນຄົນລາວໄດ້ເຂົ້າມາຮ່ວມໃນການກອບກູ້ຊາດ, ກອບກູ້ແຜ່ນດິນຂອງພວກເຮົາ. ຂ້າພະເຈົ້າຢ້ຳແລ້ວຢ້ຳອີກ, ຢ້ຳແລ້ວຢ້ຳອີກ. ພັກການເມືອງໃດກໍດີ, ຂ້າພະເຈົ້າບໍ່ໄດ້ຢຽບຍ່ຳ, ບໍ່ໄດ້ດູຖູກພັກການເມືອງອື່ນໆ. ພວກທ່ານມີອຳນາດ, ພວກທ່ານມີຄວາມສາມາດ, ກໍພວກທ່ານເຮັດໄປ. ແຕ່ຂ້າພະເຈົ້າໝັ້ນໃຈວ່າ ພັກການເມືອງ Free Lao Government ນີ້ ເປັນພັກດຽວເທົ່ານັ້ນ ທີ່ອອກມາຍື່ນຕົວປະກາດເປັ່ງໆໆ ແຕ່ລະອາທິດ, ແຕ່ລະອາທິດນີ້ ວ່າພວກເຮົາຕ້ອງກອບກູ້ເອກະລາດລາວຄືນມາໃຫ້ໄດ້ ໂດຍໃຊ້ກົດໝາຍເປັນຫຼັກໃນການກູ້ຊາດຂອງພວກເຮົາ. ພວກທ່ານເຂົ້າໃຈຫຼືບໍ່ເຂົ້າໃຈ, ຂ້າພະເຈົ້າເອງກໍຍັງບໍ່ຊາບວ່າການຕໍ່ສູ້ຂອງພວກເຮົານີ້ ມັນເສຍເວລາໄປ 50 ປີແລ້ວ. ຂໍອະນຸຍາດ ສູ້ກັນມາຕາຍຈົນເກືອບເບິດແລ້ວ ພີ່ນ້ອງ. ຍ້ອນຫຍັງ? ຍ້ອນສູ້ກັນບໍ່ມີກົດເກນ, ສູ້ກັນຍ້ອນບໍ່ມີກົດເກນ. ພຽງແຕ່ອອກມານຳພາເຕົ້າໂຮມ ວ່າຈະເອົາປະເທດລາວເທົ່ານັ້ນ, ແຕ່ບໍ່ມີວິທີທາງຈະໄປເອົາປະເທດລາວຄືນມາໄດ້ ພີ່ນ້ອງ. ຖ້າເມື່ອໃດພວກເຮົາບໍ່ຢືນຢູ່ໃນສົນທິສັນຍາວຽງຈັນນີ້, ພວກເຮົາບໍ່ມີອຳນາດໃນການຕໍ່ລອງໃດໆເດັດຂາດ. ການຕໍ່ສູ້ຈະເກີດຂຶ້ນໄດ້ ກໍຕ້ອງຍຶດເອົາສົນທິສັນຍາວຽງຈັນ ຂັ້ນບັ້ນສຸດທ້າຍ ຄືໃນວັນທີ 21 ກຸມພາ 75 ເທົ່ານັ້ນ. ຖ້າຄົນລາວທຸກກຸ່ມ ທຸກພັກ ທຸກພວກ ຫາກພ້ອມກັນເຂົ້າມາລວມກັນໃນ Free Lao Government ນີ້ ເພື່ອຮຽກຮ້ອງໃຫ້ສາກົນນັ້ນ ຮູ້ເຫັນເປັນໃຈກັບພວກເຮົາ ວ່າພວກເຮົາຍັງມີສັນຊາດຢູ່, ສັນຊາດຂອງຄວາມເປັນລາວ ທີ່ອາໄສຢູ່ຕ່າງປະເທດ ເພື່ອຢາກຈະປ່ຽນແປງລະບອບການປົກຄອງ ພີ່ນ້ອງ, ເພື່ອຢາກຈະປ່ຽນແປງລະບອບການປົກຄອງຂອງລາວ ໃຫ້ໄປສູ່ລະບອບເສລີປະຊາທິປະໄຕ, ໂຄ່ນລົ້ມລະບອບຄອມມູນິດອອກໄປ, ຂັບໄລ່ລະບອບຄອມມູນິດອອກໄປຈາກປະເທດລາວ, ເອົາລະບອບເສລີປະຊາທິປະໄຕເຂົ້າໄປ. ຢ່າງດຽວທີ່ພວກເຮົາຕ້ອງການ ແລະ ພວກເຮົາກໍໄດ້ປະກາດໄປຕະຫຼອດໆ ເພື່ອບໍ່ຢາກໃຫ້ມັນເສຍເວລາ. ພີ່ນ້ອງ, ເຮົາມີຈຸດຢືນຂອງເຮົາໃນການນຳພາ. ບັນຫາມັນຢູ່ນຳໃຜ? ບັນຫາມັນຢູ່ນຳຄົນລາວ. ຄົນລາວທີ່ຈະພ້ອມເຂົ້າມາລວມໃນລັດຖະບານ Free Lao Government ນີ້ແລ້ວບໍ່? ຖ້າພວກທ່ານພ້ອມກໍກົດໄລ ກົດແຊ ກົດ Subscribe ຄົນ 7 ລ້ານຄົນນີ້ ໃຫ້ມັນໄດ້ 5 ລ້ານຄົນໃນການກົດ Subscribe ມັນບໍ່ໄດ້ຍາກ. ພວກທ່ານເປີດເຫັນຊ່ອງລາວເນັດທີວີ ເຫັນຂ້າພະເຈົ້າກັບທ່ານນຳແທງຢູ່ໃນໜ້າຈໍນັ້ນ, ພວກທ່ານກໍກົດ Subscribe ກົດໄລ ກົດແຊ, ນັ້ນຄືການສະໜັບສະໜູນໃຫ້ລາວເຮົາໄປສູ່ລະບອບເສລີປະຊາທິປະໄຕ. ບໍ່ຈຳເປັນຈະຕ້ອງມານັ່ງຢູ່ໝ່ອງເກົ່າ, ເພາະຂ້າພະເຈົ້າທຳງານຢູ່, ຂ້າພະເຈົ້າເຮັດວຽກຢູ່ ພີ່ນ້ອງ, ໃນການຕິດຕໍ່ພົວພັນກັບອົງການສາກົນ. ແຕ່ກ່ອນມັນຈະໄປເຖິງເສັ້ນນັ້ນ, ມັນຕ້ອງຂຶ້ນກັບພໍ່ແມ່ພີ່ນ້ອງປະຊາຊົນຄົນລາວທັງຫຼາຍໃນ 7 ລ້ານຄົນ. ຂ້າພະເຈົ້າບອກໄປແຕ່ມື້ຂ້າພະເຈົ້າອອກມາເລີ່ມຕົ້ນຫາສຽງ ຫຼືວ່າແຄມເປນໃນການກອບກູ້ຊາດ, ຈະມີແຕ່ພັກການເມືອງພັກດຽວທຳງານ ມັນຈະບໍ່ໄດ້, ມັນຈະບໍ່ມີວັນໄຊຊະນະ, ເພາະທຸກຢ່າງມັນຂຶ້ນກັບປະຊາຊົນ. ຖ້າປະຊາຊົນພໍໃຈ ມັນຈຶ່ງສຳເລັດ. ເຮົາເຄີຍເວົ້າກັນວ່າ ບໍ່ກ້າອອກມາປະທ້ວງຢູ່ນຳຖະໜົນຫົນທາງ ເພາະຢ້ານຖືກຈັບ, ຂ້າພະເຈົ້າບອກແຕ່ໃດມາວ່າບໍ່ຈຳເປັນຈະຕ້ອງອອກມາປະທ້ວງ. ຂ້າພະເຈົ້າບອກເລີຍໆ ວ່າເລີຍໆ ວ່າບໍ່ຕ້ອງອອກມາປະທ້ວງ. ມັນຢູ່ໃນໂຟນຂອງພວກທ່ານນີ້ນະ. ຂ້າພະເຈົ້າທຳງານຢູ່ທາງຕ່າງປະເທດນະ. ພວກທ່ານແມ້ແຕ່ວ່າກົດໄລ ກົດແຊ ຫຼືວ່າກົດ Subscribe ຢູ່ໃນຊ່ອງລາວເນັດທີວີນີ້ນະ ມັນກໍຈົບ ພີ່ນ້ອງ. ກົດຄັ້ງດຽວ ບໍ່ໄດ້ກົດຫຼາຍຄັ້ງ. ກົດຄັ້ງດຽວ. ມັນຍາກບໍ່ພີ່ນ້ອງ? ຂໍຖາມວ່າມັນຍາກບໍ່? ຫຼືວ່າພວກທ່ານມັກໄປແລ່ນນຳຫຼັງຄົນທີ່ເຂົາຂີ້ຕົວະນັ້ນ ຂີ້ຕົວະຂີ້ພາງນັ້ນ? ຂ້າພະເຈົ້າເຫັນຫຼາຍຊ່ອງທີ່ອອກມາ ບໍ່ທັນຮອດປີພີ່ນ້ອງ ບໍ່ທັນຮອດປີ ມີວິວຮອດແສນສອງແສນຄົນລະ. ແຄ່ແຕ່ອອກມານັ່ງດ່າລັດຖະບານ ສປປ ລາວ ຊື່ໆນີ້ ໄດ້ແສນສອງແສນລະ ແສນສອງແສນວິວລະພີ່ນ້ອງ. ຂ້າພະເຈົ້າບໍ່ເຂົ້າໃຈ ບໍ່ເຂົ້າໃຈເຖິງຄົນລາວ ວ່າເຮັດຫຼິ້ນຫຼືເຮັດອີ່ຫຼີ. ຄັນວ່າກົດໄລ ກົດແຊ ກົດ Subscribe ຂອງສາມເຫຼົ່າທະຫານກ້າ ຫຼື Free Lao Government ຢ້ານຖືກຈັບ ເຮັດບໍ່ໄດ້ ຢ້ານຖືກຈັບ ເຂົາກວດເຂົາເຫັນ. ບັດກົດໄລກົດແຊຂອງນັກເຄື່ອນໄຫວຕ່າງໆ ທຳມະດາສາມັນທີ່ອອກມາດ່າລັດຖະບານ ສປປ ລາວ ທຸກວັນນັ້ນ ຄືກ້າກົດລະ ຄືກ້າເຮັດລະ ບໍ່ຢ້ານເຂົາຈັບບໍ? ຂ້າພະເຈົ້າບໍ່ເຂົ້າໃຈ. ຂ້າພະເຈົ້າບໍ່ໄດ້ມີຄວາມຄຽດແຄ້ນ ຫຼື ຂ້າພະເຈົ້າບໍ່ໄດ້ມີຄວາມກັງວົນໃຈ ຫຼືວ່າໂກດຮ້າຍກັບພວກທ່ານ. ໂນ ຂ້າພະເຈົ້າພຽງແຕ່ຢາກຈະສື່ສານໄປເຖິງພໍ່ແມ່ພີ່ນ້ອງຄົນລາວຂອງພວກເຮົາໃຫ້ເຂົ້າໃຈວ່າ ການທຳງານຂອງ Free Lao Government ນີ້ເປັນການທຳງານທີ່ເດັດດ່ຽວ, ເປັນການທຳງານທີ່ຈະຕ້ອງປີ້ນລັດຖະບານໃຫ້ໄດ້ ໂດຍໃຊ້ອຳນາດຂອງສາກົນເຂົ້າໄປເປັນຜູ້ປີ້ນ, ບໍ່ແມ່ນເຮົາເປັນຜູ້ປີ້ນ. ແຕ່ກ່ອນສາກົນຈະໄປປີ້ນໃຫ້ເຮົານີ້ ຄົນລາວພ້ອມແລ້ວບໍ? ຄັນພ້ອມແລ້ວກໍກົດພີ່ນ້ອງ, ກົດໄລ ກົດແຊ ກົດ Subscription ນີ້ ຢູ່ໃນນີ້ ກົດ Subscribe ນີ້ ພີ່ນ້ອງ. ຫຼາຍຄົນຈະຄິດຈັ່ງໃດ ຂ້າພະເຈົ້າບໍ່ເຂົ້າໃຈ ຝ່າຍ negative ຫຼື positive ກັບອົງການຂອງພວກເຮົາບໍ່ຊາບເນາະ ຫຼືວ່າບໍ່ເຂົ້າໃຈກໍບໍ່ຊາບເນາະ. ຂ້າພະເຈົ້າໝັ້ນໃຈ ເຮົາອອກມານີ້ 15 ປີແລ້ວໃນລາຍການທີວີນີ້ ບໍ່ແມ່ນອອກມາໄດ້ 5 ປີ 6 ປີ ຫຼື ປີໜຶ່ງ 2 ປີເລີຍ 15 ປີແລ້ວອອກມາເວົ້າໃນລາຍການທີວີນີ້ ພີ່ນ້ອງ ບໍ່ຮອດໝື່ນ ບໍ່ຮອດໝື່ນ ແຕ່ຜູ້ອອກມາໄດ້ 3-4 ເດືອນ 5 ເດືອນນີ້ໄດ້ແສນປາຍແລ້ວ. ພວກທ່ານມັກຈັ່ງໃດເນາະ? ລອງກົດເຂົ້າມາ ລອງອັນນັ້ນນະ ສົ່ງແຊັດເຂົ້າມາອະທິບາຍຂ້າພະເຈົ້າ. ບາງທີຂ້າພະເຈົ້າອາດຈະມືດມົນກໍເປັນໄດ້. ເມົາແຕ່ຢາກຈະຂັບໄລ່ລັດທິຄອມມູນິດ, ແຕ່ຄົນລາວບໍ່ຕ້ອງການຂັບໄລ່. ຄົນລາວພຽງແຄ່ແຕ່ຢາກມາດ່າມາປະທ້ວງໃຫ້ເຂົາເທົ່ານັ້ນ ຫຼືວ່າຕ້ອງການສ່ຳນັ້ນ. ຢາກໃຫ້ທຸກຄົນຄອມເມັນເຂົ້າມາເບິ່ງ. ໂອເຄ ຄອມເມັນເຂົ້າມາໂລດ. ຂ້າພະເຈົ້າບໍ່ໄດ້ເສຍໃຈດອກ. ຂ້າພະເຈົ້າອ່ານຢູ່ທຸກຄລິບໃນການຄອມເມັນເຂົ້າມາ ກໍມີບວກແລ້ວກໍມີລົບ ເປັນຂອງທຳມະດາ. ມີມິດກໍຕ້ອງມີສັດຕູ. ຂ້າພະເຈົ້າບໍ່ໄດ້ຄຽດຂົມຫຍັງໝົດ. ພວກທ່ານຢາກດ່າຂ້າພະເຈົ້າກໍດ່າ, ພວກທ່ານຢາກທັບຖົມຂ້າພະເຈົ້າຈັ່ງໃດ ຂ້າພະເຈົ້າກໍບໍ່ສົນໃຈ. ຂ້າພະເຈົ້າສົນໃຈສະເພາະແຕ່ຜູ້ສະໜັບສະໜູນໃນຂະບວນການ ຫຼືວ່າການນຳພາຂອງຂ້າພະເຈົ້າ. ພີ່ນ້ອງ ເບື້ອງຕົ້ນເຜິ້ງ ພວກທ່ານກໍເຫັນ ມັນໃຫຍ່ກວ່າວຽງຈັນອີກສອງເທົ່າ. ເມືອງຕົ້ນເຜິ້ງດຽວນີ້ນະ ມັນໃຫຍ່ກວ່າວຽງຈັນອີກສອງເທົ່າ. ໂອເຄ ສອງເທົ່າ ຫຼືວ່າເກືອບຈະສາມເທົ່າໄປແລ້ວ. ຄວາມຈະເລີນຮຸ່ງເຮືອງຂອງມັນອີກເປັນ 10 ເທົ່າຂອງປະເທດລາວ. ຄົນລາວເຄີຍສົນໃຈບໍ່ ວ່າເປັນຫຍັງຈີນສີເທົານີ້ມັນຈັ່ງມາລົງທຶນມາກມາຍຢູ່ໃນປະເທດລາວ? ຖ້າມັນບໍ່ເປັນເຈົ້າຂອງປະເທດ, ຖ້າມັນບໍ່ເປັນເຈົ້າຂອງແຜ່ນດິນ, ມັນບ້າບໍ່ ມັນຈະມາລົງທຶນ? ມັນບ້າບໍ່ ມັນຈະມາລົງທຶນ? ຂໍຖາມເບິ່ງ, ຄລິບທີ່ຂ້າພະເຈົ້າເອົາຂຶ້ນໜ້າຈໍມື້ນີ້ ພວກທ່ານກໍເຫັນ ພວກທ່ານກໍເຫັນໝົດແລ້ວ ວ່າມັນໂຫດຮ້າຍຂະໜາດໃດ. ຂ້າພະເຈົ້າບໍ່ໄດ້ໃສ່ຮ້າຍປ້າຍສີ. ເວົ້າແຕ່ຄວາມຈິງ. ຂ້າພະເຈົ້າພຽງແຕ່ຢາກໃຫ້ພວກທ່ານເຫັນ. ລັດຖະບານເປັນຄົນເຮັດໃຫ້ບໍ່ ແຕ່ວ່າພວກເຮົານະເຮັດກັນເອງ ເກັບກັນເອງ ອອກແຮງງານກັນເອງ ມູນຄ່ານີ້ ກໍເບິ່ງສ້າງຖະໜົນຫົນທາງ 100 ລ້ານຢູ່ ເພາະວ່າເຮັດມານີ້ 2 ປີກວ່າແລ້ວ ເຮັດໄປເທື່ອເລັກເທື່ອນ້ອຍ ເອົາຕາມກຳລັງທີ່ຕົວເອງເຮັດໄດ້ ເງິນທີ່ໄດ້ຈາກການບໍລິຈາກ ເງິນທີ່ໄດ້ຈາກການເກັບຂອງແຕ່ລະຫຼັງ. ເບິ່ງສ້າງຖະໜົນຫົນທາງ ໃຜເປັນຜູ້ສ້າງ? ຄົນລາວຈາກຕ່າງປະເທດຫຼັ່ງໄຫຼເຂົ້າໄປເຫັນຫົນທາງດີ ໂອ້ຍ ເຂົາຈະເລີນແລ້ວ ເດ້ ທາງຫຼາຍເສັ້ນແມ່ນປະຊາຊົນເປັນຜູ້ສ້າງ ແມ່ນເງິນຂອງປະຊາຊົນເປັນຜູ້ສ້າງ. ຖ້າເປັນທາງຂອງເຈັກຂອງຈີນສ້າງໃຫ້ປະເທດລາວນັ້ນ ເຂົາຈະເກັບເງິນຄ່າທາງຜ່ານ ຄ່າຜ່ານທາງທຸກເສັ້ນເຂົາຈະເກັບເງິນ. ນັ້ນເປັນເງິນຂອງຕ່າງປະເທດເປັນຜູ້ສ້າງ ບໍ່ແມ່ນຂອງລາວ. ເຂົາຈະເກັບໄປອີກ 100 ປີ ພີ່ນ້ອງ 100 ປີ 200 ປີ 300 ປີ ບໍ່ແມ່ນວ່າຈະເກັບໄດ້ແຕ່ 9 ປີ 10 ປີ ແລ້ວເຂົາຊິເຊົາ. ໂນ ເຂົາຈະເກັບໄປເລື້ອຍໆ ພີ່ນ້ອງ ເພາະເຂົາເປັນເຈົ້າຂອງເສັ້ນທາງ. ອ້າຍຄົນລາວນອກປະເທດເຂົ້າໄປເຫັນຫົນທາງແລ່ນດີ ວ່າລາວຈະເລີນ ວ່າລາວສ້າງ. ຄວາມໂງ່ຈາກຂອງຄົນລາວຂອງພວກເຮົາບາງຄົນ ພີ່ນ້ອງ ຄວາມໂງ່ນີ້ແຫຼະເຮັດໃຫ້ຊາດອື່ນເຂົາກືນກິນຊາດຕົວເອງໄດ້. ຄວາມໂງ່ນີ້ແຫຼະເຮັດຊາດອື່ນເຂົາດູຖູກຕົວເອງໄດ້. ຍ້ອນຄວາມໂງ່ນີ້ແຫຼະ ພີ່ນ້ອງ. ເຫັນຫຍັງກາຍຫູກາຍຕາບໍ່ໄດ້ ມີແຕ່ຄວາມວ່າຈະເລີນໂລດ ພີ່ນ້ອງ. ຢາກໃຫ້ພີ່ນ້ອງເບິ່ງຄັກໆວ່າ ເມືອງຕົ້ນເຜິ້ງມັນໃຫຍ່ຂະໜາດໃດເນາະ. ເມືອງຕົ້ນເຜິ້ງມັນໃຫຍ່ຂະໜາດໃດ ລາວໃນຫຼາຍເມືອງຫຼາຍ ພີ່ນ້ອງຈຶ່ງຈະເຂົ້າໃຈ ຈາກການຂຸດຄົ້ນແຮ່ທາດຕ່າງ ໆ ແບບວ່າເອົາບັນຊີ ພໍໄດ້ບັນຊີປັບ ໄດ້ໝາຍເລກປັບ ອະໄລປັບ ກໍຈະເອົາບັນຊີໃຫ້ແກັງຄອລເຊັນເຕີທີ່ຫຼອກເຫຍື່ອຕິດລະ ບອກວ່າຄົນນີ້ຕິດລະ ກໍຈະເອົາບັນຊີປະເທດໄທ ລອງລົງມາກໍເປັນເກົາຫຼີ ສິງກະໂປ ແລ້ວກໍຈີນ. ໄອ້ພະມ້າລາວມັນໄມ່ເອົາຫຼອກບັນຊີພວກນີ້ ເພາະວ່າບັນຊີໄທເນີ້ຍ ມັນກົດງ່າຍ ພໍເງິນເຂົ້າປັບກົດເປັນໝື່ນເປັນແສນ ມັນເຖິງມີຈີນເທົາຕົງນີ້ເຢອະທີ່ສຸດ. ດຽວນີ້ມັນຊື້ຄອນໂດ ບາງຄັ້ງມັນເຊົ່າກັນອະໄລກັນ 8 9 ປີ ມັນຢູ່ 90 ປີ ມັນຢູ່ສະບາຍເລີຍ ພີ່ນ້ອງ. ນີ້ແຫຼະຄັບ ນີ້ສ້າງໃໝ່ນະຄອນໂດນະ. ແລ້ວເຮົາຂ້າມໄປປະເທດລາວນະ ພີ່ນ້ອງນະ ທາງສີ່ເລນນີ້ຈະມຸ່ງໜ້າໄປເຖິງປະເທດຈີນໄດ້ທັນທີເລີຍ ພີ່ນ້ອງ. ພວກທ່ານເຫັນບໍ່ ພີ່ນ້ອງ? ພວກທ່ານເຫັນບໍ່? ອັນນີ້ສ່ວນໜຶ່ງທີ່ຂ້າພະເຈົ້າເກັບຂຶ້ນມາໄດ້ ແຕ່ສ່ວນທີ່ຂ້າພະເຈົ້າບໍ່ໄດ້ເກັບຂຶ້ນມາໄດ້ນັ້ນ ມັນສາມເທົ່າຂອງໂຕນີ້ອີກ. ເບື້ອງຕົ້ນຂອງຄວາມໃຫຍ່ຄວາມກວ້າງຂອງມັນ ບໍ່ມີຫຍັງຢູ່ໃນຫັ້ນ ໂຮງຈັກໂຮງງານບໍ່ມີ ມີແຕ່ສະແກມເມີນະ ມີແຕ່ຄໍເຊັນເຕີ ມີແຕ່ບ່ອນຄ້າມະນຸດ ຂາຍໂສເພນີ ຂາຍຜູ້ຍິງ ຄ້າຢາເສບຕິດ ຜະລິດຢາເສບຕິດ ຢູ່ໃນຫັ້ນທັງໝົດ ພີ່ນ້ອງ. ລັດຖະບານລາວໄປຢູ່ໃສ? ລັດຖະບານລາວເຮັດຫຍັງ? ຂໍຖາມເບິ່ງ 8 ປີຄືນຫຼັງ 9 ປີຄືນຫຼັງ ເມືອງຕົ້ນເຜິ້ງບໍ່ໄດ້ໃຫຍ່ຂະໜາດນີ້ເດ້. 8 ປີຜ່ານມາ ເມືອງຕົ້ນເຜິ້ງໃຫຍ່ຂຶ້ນມາເກືອບ 10 ເທົ່າ. ບໍ່ມີລົດແລ່ນ ບໍ່ມີຄົນຍ່າງ ເປັນໂກສທາວ ເປັນເມືອງທີ່ບໍ່ມີຄົນ ພີ່ນ້ອງ ບໍ່ມີລົດແລ່ນ. ລົດທີ່ພວກທ່ານເຫັນມັນແລ່ນນັ້ນ ແມ່ນພວກອັນກາດເຂົາ ພວກຍາມເຂົາ ໃຊ່ ເພື່ອຈັບຕາກັບ ຄົນແຮງງານນັ້ນຈະໂຕນໜີຈາກສະຖານທີ່ທີ່ຄຸມຂັງ ພີ່ນ້ອງ. ສະບາຍດີທ່ານແມ່ໂຂງ ສະບາຍດີທ່ານ. ສະບາຍດີທ່ານດອກເຕີເປີເລ ກໍທັກທາຍສະບາຍດີທ່ານດອກເຕີເປີເລ ພ້ອມດ້ວຍຄອບຄົວເດີ ໝົດທຸກຜູ້ທຸກຄົນ ທັງລູກທັງເຕົ້າ. ຫວັງວ່າທ່ານຄົງຈະຢູ່ດີມີແຮງໝົດທຸກຄົນເນາະ. ເຈົ້າ ເອົາລະ ກໍຂໍທັກທາຍສະບາຍດີໄປຍັງພໍ່ແມ່ພີ່ນ້ອງຊາວລາວເຮົາທີ່ຮັກແພງທັງຫຼາຍ ຢູ່ທົ່ວທຸກມຸມໂລກ ບໍ່ວ່າຢູ່ປະເທດໃດກໍແລ້ວແຕ່ທີ່ຟັງພາສາລາວອອກ ຢູ່ຕ່າງປະເທດ ຫຼາຍໆປະເທດ ລູກຫຼານນ້ອງລຸງທີ່ໄປທຳງານຢູ່ຕ່າງປະເທດ ຢູ່ເມືອງນອກເມືອງໄທ ເກົາຫຼີຕອກເກົາຫຼີໃຕ້ນັ້ນ ກໍຂໍຄວາມກະລຸນາສະໜັບສະໜູນ ກົດໄລກົດແຊກັນຄົນລະແຊ ຄົນລະແຊ ຂໍຄົນລະແຊ ພໍ່ແມ່ພີ່ນ້ອງ ເພື່ອເປັນກຳລັງໃຈໃຫ້ສຳລັບທະຫານກ້າດວງດີລາວເຮົາແມ່ນ ແລະກໍຂໍສະແດງຄວາມເຄົາລົບໄປຍັງທ່ານທີ່ປຶກສາຂອງສຳລັບທະຫານກ້າດວງດີລາວ ກ້າບໍ່ແມ່ນ ທຸກໆຄົນ ທຸກໆທ່ານ ທຸກໆນາຍພັນນາຍພົນ ແລະກໍຂໍທັກທາຍສະບາຍດີໄປຍັງພໍ່ແມ່ພີ່ນ້ອງພໍ່ຄ້າຊາວຂາຍທຸກພະແນກການ ແລະທີ່ສະດັບຮັບຟັງສຳລັບທະຫານກ້າຟຣີລາວຂອງແມ່ນ. ມື້ນີ້ກໍເປັນວັນທີ 6 ແລ້ວເນາະ ທ່ານດອກເຕີໄປລີ ແມ່ນແລ້ວ ໄດ້ອອກມາຕາມໜ້າທີ່. ອັນນີ້ກໍເປັນຂ່າວສານບ້ານເມືອງທີ່ສຳຄັນທີ່ສຸດທີ່ເຮົາຈະຕິດຕາມພໍ່ແມ່ພີ່ນ້ອງ ເຮົາຈະຂາດຕອນບໍ່ໄດ້ໃນໄລຍະນີ້ ໃນໄລຍະປີນີ້ເປັນຂ່າວທີ່ຮ້ອນທີ່ສຸດທົ່ວໂລກ ຊິກ່ຽວກັບສະແກມເມີ ຫຼືວ່າແກ້ງຄໍເຊັນເຕີນີ້ ພໍ່ແມ່ພີ່ນ້ອງ ກ່ຽວກັບປະເທດຂະເໝນ ມາເຖິງໄທ ມາເຖິງພະມ້າ ເອເຊຍເຮົາ ຮອດລາວພຸ້ນແຫຼະ ຢູ່ນີ້ພໍ່ແມ່ພີ່ນ້ອງ. ນີ້ແຫຼະ ສີ່ຫ້າປະເທດນີ້ແຫຼະ ເດືອດຮ້ອນຫຼາຍທີ່ສຸດ ແລ້ວກໍມີຕ່າງປະເທດຄືສະຫະລັດອາເມລິກາ ອັງກິດ ເພິ່ນກໍໄດ້ຍຶດຊັບ ແລ້ວກໍຄວ່ຳບາດຫຼາຍໆ ຫຼາຍລາຍການ ພໍ່ແມ່ພີ່ນ້ອງ ແຕ່ກໍຍັງບໍ່ສິ້ນສຸດ. ເອົາລະ ຂ້າພະເຈົ້າກໍບໍ່ຢາກເສຍເວລາຫຼາຍ ຈະຂໍເຂົ້າຮ່ວມກັບລາຍການກັບທ່ານດອກເຕີປາລີອີກມື້ໜຶ່ງເນາະ. ເອົາລະ ຂໍຮ່ວມລາຍການກັບທ່ານດອກເຕີປາລີ ເພື່ອຕໍ່ຍອດໄປເລີຍນະ ທ່ານດອກເຕີປາລີເນາະ. ເຈົ້າ ເຈົ້າ. ອັນນີ້ພໍ່ແມ່ພີ່ນ້ອງກໍຄົງຊິເຂົ້າໃຈກັນເນາະ ທີ່ຜ່ານມານັ້ນ 8 ປີ 10 ປີ ຫຼືວ່າ 10 ກວ່າປີທີ່ຜ່ານມານັ້ນ ຂ້າພະເຈົ້າກໍໄດ້ຕິດຕາມຂ່າວຢູ່ຕະຫຼອດ ບໍ່ໄດ້ຂາດລາຍການກ່ຽວກັບປະເທດໄທ ນັກວິຊາການ ຫຼືວ່າກ່ຽວກັບ ສສ ສວ ເຂົາເຈົ້າຜູ້ໜຶ່ງ ເປັນຜູ້ທີ່ມີຄວາມຮູ້ສະຫຼາດປາດເປື່ອງ ຫົວແຫຼມຫົວໄວຫຼາຍທີ່ສຸດ ພໍ່ແມ່ພີ່ນ້ອງ. ຖ້າຂ້າພະເຈົ້າເອີ່ຍຊື່ແລ້ວ ພໍ່ແມ່ພີ່ນ້ອງຄົງຈະຮູ້ຈັກເພິ່ນດີເນາະ ຄືທ່ານ ສຸວິດ ກະມົນລະສິດນັ້ນ ພໍ່ແມ່ພີ່ນ້ອງ. ທ່ານ ສຸວິດ ກະມົນລະສິດນັ້ນເປັນ ສວ ນັ້ນແຫຼະ ບໍ່ແມ່ນເປັນ ສສ ຂໍໂທດ ເປັນ ສວ ແມ່ນແຫຼະ ເປັນ ສວ ນັ້ນແຫຼະ. ລາວວິຈານ ວິພາກວິຈານຕັ້ງແຕ່ປະເທດລາວທີ່ເລີ່ມມີການຂາຍ ເລີ່ມສ້າງສຳປະທານ ເຂົາເອີ້ນວ່າບ່ອນເສດຖະກິດພິເສດ 13 ບ່ອນນັ້ນນະ ບໍ່ເຕັນ ບໍ່ຫານ ໄລ່ລົງມາພຸ້ນແຫຼະ ຮອດອັນນັ້ນ ພີ້ແຫຼະ ຮອດອັນສາມຫຼ່ຽມທອງຄຳພີ້ແຫຼະ ຕັ້ງແຕ່ບໍ່ເຕັນ ບໍ່ຫານ ໄລ່ລົງມາ ມັນເປັນບ່ອນເສດຖະກິດພິເສດຂອງຈີນນັ້ນນະ ທີ່ສຳປະທານ 99 ປີນັ້ນ ພໍ່ແມ່ພີ່ນ້ອງຈື່ໄດ້ບໍ່ ຈຳໄດ້ບໍ່? ນັ້ນແຫຼະ ພໍ່ແມ່ພີ່ນ້ອງ ມັນກໍເປັນຄວາມຈິງມາຕະຫຼອດ ແລ້ວບ່ອນອັນສິດທິພິເສດນີ້ນະ ການຄ້າສິດທິພິເສດເພິ່ນຂາຍໃຫ້ກັນ ຫຼືວ່າສຳປະທານ 90 ປີນີ້ ມັນລ້ວນແຕ່ບ່ອນເປັນບ່ອນສະແກມເມີ ເລີ່ມຕັ້ງແຕ່ພຸ້ນມາແລ້ວ ມັນຈະຄ່ອຍໃຫຍ່ອອກ ໃຫຍ່ອອກ ຈະຄ່ອຍໂຜ່ຢູ່ຂະເໝນ ແລ້ວກໍທົ່ວທີບ ໄປໂຜ່ຢູ່ພະມ້າກ່ອນ ແລ້ວກໍໂຜ່ຢູ່ຂະເໝນ ເພາະວ່າສາມສີ່ປະເທດກັບປະເທດໄທນີ້ ມັນເປັນປະເທດທີ່ຕິດຊາຍແດນກັນ ທັງນ້ຳແດ່ ທັງບົກແດ່ ເຂົ້າງ່າຍ ໄປມາອອກງ່າຍ ແລ້ວກໍລັດຖະບານນັ້ນກໍບໍ່ມີປາບປາມຫຍັງໝົດ ຈົນອອກມາ ອອກມາໃຫຍ່ຂຶ້ນ ໃຫຍ່ຂຶ້ນ ສາມຫຼ່ຽມທອງຄຳ ເຈົ້າເຫວີຍກໍເລີຍມາຕັ້ງຢູ່ຫັ້ນ ກໍມາຊື້ສາມຫຼ່ຽມທອງຄຳ ສ້າງສາມຫຼ່ຽມທອງຄຳ ສ້າງຂຶ້ນໃຫຍ່ຂຶ້ນ ໃຫຍ່ຂຶ້ນ ໃຫຍ່ຂຶ້ນ. ສະຫະລັດອາເມລິກາເພິ່ນຈົນວ່າບ່ອນຄ້າມະນຸດ ບ່ອນຂາຍມະນຸດ ບ່ອນຟອກເງິນ ບ່ອນຫຼິ້ນການພະນັນ ບ່ອນຜະລິດຢາເສບຕິດ ທຸກສິ່ງທຸກຢ່າງ ຈົນເປັນສະແກມເມີເທົ່າດຽວນີ້ລະ ພໍ່ແມ່ພີ່ນ້ອງ. ແມ່ນແຫຼະ ຫວັງວ່າພໍ່ແມ່ພີ່ນ້ອງຟັງຂ້າພະເຈົ້າແລ້ວ ແລະ ທ່ານ ດຣ. ປາລີ ໄດ້ຖະແຫຼງການອອກມາແລ້ວ ຄົງຈະເຂົ້າໃຈດີນຳຄຳວ່າສະແກມເມີ ແກ້ງຄໍເຊັນເຕີ ໄດ້ຫຼອກລວງຄົນທົ່ວໂລກໄດ໋ ພໍ່ແມ່ພີ່ນ້ອງ. ບໍ່ແມ່ນຫຼອກແຕ່ຄົນລາວ ຄົນໄທ ໄດ້ຫຼອກທົ່ວໂລກ ວ່າຄົນສະຫະລັດອາເມລິກາ ຄົນອັງກິດກໍເສຍເງິນນຳບໍ່ແມ່ນໜ້ອຍ. ເພາະສະນັ້ນ ມັນເປັນດິນບ່ອນແກ້ງໃຫຍ່ ດິນແດນໃຫຍ່ທີ່ສຸດໃນອາເມລິກາ ເຂົາເອີ້ນວ່າອາຊະຍາກອນ ແກ້ງສະແກມເມີໃຫຍ່ທີ່ສຸດໃນໂລກນີ້ ມັນຄືຢູ່ປະເທດຂະເໝນນັ້ນແຫຼະ. ຂະເໝນກໍຈົນຮັ່ງຈົນມີຈົນລວຍ ຮຸນເຊັນນັ້ນ ສົມເດັດຮຸນເຊັນກັບລູກນັ້ນ ຈົນເປັນມະຫາເສດຖີ ຈົນມີລຽນແອກໍຍັງບໍ່ປານ. ມັນກໍມາຈາກເງິນອັນຫຼອກລວງ ເງິນສົກກະປົກ ມາຈາກຈີນສີເທົານີ້ແຫຼະ. ຈີນສີເທົານີ້ມາແຕ່ໃສ? ຂ້າພະເຈົ້າຊິອະທິບາຍໃຫ້ຟັງເບິ່ງພີ່ນ້ອງ. ແຕ່ຈີນສີເທົາກໍມາຈາກປະເທດຈີນ ຈີນທີ່ມາຄ້າຂາຍນັ້ນແຫຼະ ທີ່ວ່າລັດຖະບານສົ່ງມາ ເຮົາກໍບໍ່ຮູ້ ຫຼືວ່າພວກນີ້ເປັນແກ້ງສີເທົາໂດຍສະເພາະກໍວ່າໄດ້. ພໍ່ແມ່ພີ່ນ້ອງ ເຂົາມາຫາຜົນປະໂຫຍດ ໂດຍມາຊື້ເອົາໄປແຜ່ນດິນລາວ ວ່າມາສຳປະທານ 99 ປີຈາກລັດຖະບານລາວ. ລັດຖະບານລາວນັ້ນເປັນຜູ້ເປີດທາງໃຫ້ເຂົ້າມາກ່ອນ. ຈັ່ງຂ້ອຍມີສະແກມເມີນີ້ເກີດຂຶ້ນຢູ່ໃນປະເທດຂະເໝນ ພໍ່ແມ່ພີ່ນ້ອງ ຫຼືວ່າກຳປູເຈຍນີ້ແຫຼະ ຈັ່ງຄ່ອຍເຕີບໂຕມາເທົ່າຊຸມື້ນີ້. ຂໍໃຫ້ພໍ່ແມ່ພີ່ນ້ອງເຂົ້າໃຈຕົວນີ້ເດີ ພໍ່ແມ່ພີ່ນ້ອງເດີ. ອັນນີ້ເປັນຂ່າວຮ້ອນ ແລະ ເປັນຂ່າວໃຫຍ່ທີ່ສຸດທີ່ທຳໃຫ້ປະເທດ ຫຼາຍໆປະເທດໃນໂລກນີ້ເດືອດຮ້ອນ ແລະ ເພິ່ນກຳລັງປາບປາມຢູ່. ກໍມີພະມ້າ ມີໄທ ມີຂະເໝນປາບປາມຢູ່ ເກົາຫຼີໃຕ້. ແຕ່ວ່າລາວນີ້ກຳລັງຂູ່ເຂົາ ລາວກຳລັງແຕກໜີເຂົາລາວນັ້ນ ລາວຊິປາບປາມໄດ້ບໍ່? ອັນນັ້ນກໍສຳຄັນຢູ່ ພໍ່ແມ່ພີ່ນ້ອງ. ແລ້ວກໍລາວກໍໄດ້ຫຼິ້ນເກມໃໝ່ແລ້ວ ຊຸມື້ນີ້ ພີ່ນ້ອງຄົງຊິຮູ້ຈັກກັນດີເນາະ 2-3 ປີທີ່ຜ່ານມານີ້ ລາວກໍຈະໄດ້ປ່ຽນໂຕຫຼິ້ນ ຄືວ່າພວກລັດຖະມົນຕີບໍ ເກົ້າທ່ານນັ້ນ ແລ້ວກໍຊິປ່ຽນໂຕຫຼິ້ນນາຍົກອີກ ຊິປ່ຽນໃໝ່ອີກ ໂດຍບໍ່ຟັງສຽງປະຊາຊົນ ບໍ່ໄດ້ເລືອກຕັ້ງອີກຄືເກົ່ານັ້ນແຫຼະ. ຢາກເລືອກໃຜກໍເລືອກ ຢາກດຶງໃຜເຂົ້າມາກໍດຶງໂລດ ເພາະວ່າມັນແກ້ວ ຄຳສັ່ງຂອງແກ້ວ. ອັນນີ້ຂ້າພະເຈົ້າຈະລົງລາຍລະອຽດຈັກ 5 ນາທີ 6 ນາທີ ເອົາ ຕາມໃຈ ຕາມໃຈ ເຊີນເລີຍ. ເອົາ ນີ້ແຫຼະ ພໍ່ແມ່ພີ່ນ້ອງໃຫ້ຕັ້ງໃຈຟັງດີໆ ການເກມຫຼິ້ນ ເຂົາຮ້ອງວ່າລະຄອນນ້ຳເນົ່າ ລະຄອນການເມືອງຂອງລັດຖະບານລາວນັ້ນນະ ພໍ່ແມ່ພີ່ນ້ອງ. ປ່ຽນໂຕຫຼິ້ນມາເລື້ອຍໆ ເລື້ອຍໆ ແລ້ວກໍປ່ຽນກັນຄໍຣັບຊັນ ປ່ຽນກັນຂຶ້ນເຂົ້າມາກິນມາແດກ ຈົນຮອດສອນໄຊ ຈົນຮອດທອງລຸນ. ຕໍ່ໄປນີ້ກໍຈະເປັນລູກຊາຍທອງລຸນ ທອງລີນັ້ນ ສີສຸລິດນັ້ນ ແລ້ວກໍຊິເອົາໝໍຫຍັງກໍ ກົມພັນໄຊຍະສິດບໍ ໄຊຍະສິດ ໄຊຍະສິດ ຊິມາເປັນນາຍົກ. ຂ້າພະເຈົ້າກໍໄດ້ຍິນຂ່າວແວ່ວໆຢູ່. ແລ້ວນີ້ແຫຼະ ພໍ່ແມ່ພີ່ນ້ອງ ໃຜກໍຢ່າທີ່ມາປ່ຽນເປັນນາຍົກໄດ້ຫຍັງກໍແລ້ວແຕ່ ມັນກໍຢູ່ໃຕ້ບັງຄັບ ຢູ່ໃຕ້ອຳນາດຂອງຫວຽດນາມເໜືອຄືເກົ່ານັ້ນ ຢູ່ໃນໃຕ້ພາຍໃນນະໂຍບາຍຂອງໂຮຈິມິນຄືເກົ່ານັ້ນລະ ພໍ່ແມ່ພີ່ນ້ອງ. ໃຫ້ເອົາໂຕນີ້ເປັນຫຼັກ ໂຄງສ້າງມັນເປັນໂຮຈິມິນ ໂຄງສ້າງມັນເປັນຄອມມູນິດ ມັນຈະອອກຈາກຄອມມູນິດບໍ່ໄດ້. ນອກຈາກມີທາງດຽວນີ້ ຂ້າພະເຈົ້າຈະຂໍໃຫ້ແນະນຳວ່າອອກໄດ້ຈັ່ງໃດ ຖ້າຢາກອອກ ມັນກໍບໍ່ຍາກ. ພໍ່ແມ່ພີ່ນ້ອງຈື່ໄດ້ບໍ່ ຂ້າພະເຈົ້າເຄີຍວິພາກວິຈານມາກ່ຽວກັບສະພາ ສະພາປະຊາຊົນ ສະພາສູງສຸດເພິ່ນນັ້ນລະ ໃນກົດໝາຍໃນການບໍລິການ ບໍລິຫານປະເທດຕ້ອງແມ່ນສະພາແມ່ນບໍ່ ພໍ່ແມ່ພີ່ນ້ອງ? ກົດໝາຍກັບສະພາ ທຸກສິ່ງທຸກຢ່າງໄປສຸດຂາດຢູ່ກັບສະພານັ້ນ. ມັນກໍມີສະພາດີດຽວເທົ່ານັ້ນ ແຕ່ມັນມີພັກດຽວ ຜູ້ມີອຳນາດຢູ່ແມ່ນໃຜ ພໍ່ແມ່ພີ່ນ້ອງກໍຖືຄົງຖືຮູ້ຈັກເນາະ. ລູກໄກສອນທັງສອງຄົນນີ້ເປັນປະທານສະພາ ຮອງປະທານສະພາ ຜູ້ໃດເປັນນາຍົກ ສອນໄຊບໍ ສີພັນດອນບໍ ສີສຸລິດບໍ ນັ້ນ ພໍ່ແມ່ພີ່ນ້ອງ ທອງລຸນບໍ ມັນກໍ 9 ປີ 10 ປີມາແລ້ວ ບໍ່ມີນ້ຳຢາຫຍັງໝົດ ມີແຕ່ນະໂຍບາຍຂໍທານລູກດຽວ. ພໍ່ແມ່ພີ່ນ້ອງ ທ່ານຜູ້ຊົມຜູ້ຟັງ ທ່ານດຣ. ປາລີ, ນະໂຍບາຍຂໍທານອັນນີ້ແຫຼະ ມັນເຮັດໃຫ້ຄົນ ພໍ່ແມ່ພີ່ນ້ອງຊາວໂລກເຂົາເບື່ອ ເອົາເງິນເຂົາໄປກິນ ເອົາເງິນເຂົາໄປສະແຕັກແດກຫ່າຈົນໝົດແລ້ວ ຈົນຮັ່ງຈົນມີຈົນລວຍ ເອົາເງິນໄປລີ້ໄວ້ຢູ່ຕ່າງປະເທດພຸ້ນ 100 200 ລ້ານໂດລາ ແລ້ວປະຊາຊົນນີ້ກໍທຸກເຂົ້າໄປ ຍາກເຂົ້າໄປ ເກັບພາສີເຂົ້າໄປ ແຫ້ນກິນເຂົ້າໄປ ຂູດເນື້ອເທືອໜັງ ພາສີອັນນັ້ນ ພາສີອັນນີ້ ມັນກໍມາຈາກລັດຖະບານພວກນີ້ແຫຼະ ມັນອອກມາຈາກຖ້ຳ. ຂ້າພະເຈົ້າເຄີຍວິຈານວິພາກໄວ້ແລ້ວວ່າ ພວກນີ້ຄືໝາຂີ້ເຮືອນ ອອກມາຈາກຖ້ຳ ບໍ່ມີຄວາມຮູ້ ບໍ່ມີຄວາມສາມາດ ບໍ່ມີການສຶກສາ ພີ່ນ້ອງ. ເອົາລູກແລ້ວເອົາພໍ່ ເອົາລູກເອົາຫຼານຂຶ້ນມາກິນ ປ່ຽນກັນກິນ ປ່ຽນກັນແດກ ປ່ຽນກັນຄໍຣັບຊັນ ບໍ່ຈົບບໍ່ສິ້ນ. ທາງຊິໃຫ້ມັນຈົບສິ້ນນີ້ມັນບໍ່ຍາກ ທ່ານ ດຣ. ປາລີ. ອັນນີ້ຂ້າພະເຈົ້າຢາກຂໍຝາກໃຫ້ລູກຫຼານທາງປະເທດລາວນັ້ນຟັງໄວ້ໃຫ້ຄິດຄັກໆວ່າ ທ່ານຢາກປ່ຽນບໍ່? ລູກຫຼານຢາກປ່ຽນບໍ່? ນ້ອງນຸ່ງຢາກປ່ຽນບໍ່? ຢາກມີອະນາຄົດອັນສົດໃສໃນຂ້າງໜ້າບໍ່? ຢາກມີຄວາມຈະເລີນບໍ່? ຄືຈັ່ງປະເທດໄທເຂົາຫັ້ນບໍ່? ຫຼືວ່ານານາປະເທດບໍ່? ຫັ້ນບໍ່ຍາກ. ຍຸບສະພາມັນລົງໄປ. ສະພານັ້ນບໍ່ແມ່ນສະພາທີ່ມີກຽດ. ຂ້າພະເຈົ້າເຄີຍບອກແລ້ວ ບໍ່ແມ່ນສະພາອັນຊົງກຽດ, ມັນເປັນສະພາອັນໜ້າຂີ້ດຽດ, ສະພາຢູ່ໃຕ້ອຳນາດຂອງຄອມມູນິດ, ຢູ່ໃຕ້ຂອງຫວຽດນາມ. ເພາະສະນັ້ນ ເຂົາຈຶ່ງຄ່ອຍບອກ ຄືປະເທດໄທນີ້ ເຂົາຊິຕັ້ງ ຊິເລືອກນາຍົກແຕ່ລະເທື່ອນີ້ ເຂົາຍຸບສະພາໝົດ ສສ ສວ ລັດຖະມົນຕີ ຍຸບເບິດ 6 ເດືອນ ຫຼື ປີໜຶ່ງ 2 ປີ. ຄັດເລືອກກັນໃໝ່ ໃຫ້ມີພັກການເມືອງຫຼາຍໆພັກ, ໃຫ້ມີພັກລັດຖະບານ, ພັກຕໍ່ຕ້ານ, ພັກກວດສອບ, ພັກປະຊາຊົນ, ໃຫ້ມີອຳນາດເທົ່າທຽມກັນໃນການກວດສອບ. ມັນຈັ່ງຄ່ອຍຄາດຄ້ານກັນໄປໄດ້ ແລະ ໃຫ້ລູກລາວຫຼານລາວຜູ້ທີ່ມີຄວາມຮູ້ການສຶກສານີ້ ເຂົ້າໄປສະໝັກເປັນພັກການເມືອງຫຼາຍໆພັກ, ເຂົ້າໄປຮ່ວມກັນ, ເຂົ້າໄປຫຼິ້ນການເມືອງກັນຢູ່ໃນສະພາ ໃຫ້ມີຫຼາຍໆພັກ ແລ້ວກໍໃຫ້ມີພັກອິດສະຫຼະໃນການກວດສອບລັດຖະບານ. ອັນນີ້ແຫຼະ ເບິ່ງເຂົາເຮັດ ເບິ່ງເຂົາທຳ ມັນຈັ່ງຄ່ອຍຊິໄປໄດ້ ພໍ່ແມ່ພີ່ນ້ອງ. ແລ້ວສະພານັ້ນກໍບໍ່ມີຄວາມໝາຍ. ຂ້າພະເຈົ້າເຄີຍບອກແລ້ວເດ້ ເປັນສະພາໂຈກມາໄດ້ຈັກປີລະ 40 50 ປີແລ້ວ. ມັນບໍ່ມີອຳນາດຫຍັງທັງສິ້ນ. ອຳນາດມັນຢູ່ທາງຫວຽດນາມພຸ້ນ ເຂົາຂີ່ຫົວຢູ່ ເຂົາຕີນຢຽບຄໍຢູ່. ອັນນີ້ຂ້າເວົ້າຕົງໆ ແບບພາສາຊາວບ້ານໂລດແຫຼະ. ເພາະສະນັ້ນ ຈະໃຫ້ບ້ານເມືອງຈະເລີນ ມັນຕ້ອງລ້າງລະບອບ ພໍ່ແມ່ພີ່ນ້ອງ ທ່ານຜູ້ຊົມຜູ້ຟັງ ທ່ານ ດຣ. ປາລີ. ມັນຕ້ອງປ່ຽນລະບອບ ມັນຕ້ອງລ້າງໝົດທຸກສິ່ງທຸກຢ່າງ ຄືເຮົາລ້າງເຮືອນເຮົານີ້ແຫຼະ ຄລີນອັບອອກໝົດສິ່ງທີ່ສົກກະປົກນັ້ນ. ແລ້ວເຮົາຄ່ອຍສ້າງກັນໃໝ່ ກໍ່ຂຶ້ນໃໝ່ ຕັ້ງເສົາຂຶ້ນໃໝ່ ຕັ້ງໂຄງສ້າງຂຶ້ນໃໝ່. ແຕ່ໂຄງສ້າງຂອງປະເທດລາວນີ້ 50 ປີຜ່ານມານີ້ ມັນໂຄງສ້າງຄອມມິວນິດ ໂຄງສ້າງຂອງໂຮຈິມິນເປັນຄົນສ້າງຮ່າງ, ແຕ່ລັດຖະບານທີ່ເຂົາສົ່ງມາເຮັດວຽກນີ້ ແມ່ນລັດຖະບານຮຸ່ນເຂົາຊື່ໆ ເສດເຂົາຊື່ໆ ເຮັດວຽກໃຫ້ເຂົາຊື່ໆ. ນັ້ນແຫຼະ ພໍ່ແມ່ພີ່ນ້ອງ ມັນຈັ່ງບໍ່ຈົບບໍ່ສິ້ນຮອດ 50 ປີ. ພໍ່ແມ່ພີ່ນ້ອງຊິຕໍ່ສູ້ ຊິດ່າເຂົາຈັ່ງໃດກໍຢ່າ ມັນບໍ່ຈົບບໍ່ສິ້ນ. ມັນຕ້ອງລົບລ້າງລະບອບອອກໝົດທຸກສິ່ງທຸກຢ່າງ, ຍຸບສະພາ, ຍຸບລັດຖະບານອອກໝົດ, ເຂົາຮ້ອງວ່າເຄລຍ, ໃຫ້ມັນແຈ້ງໃສສະອາດ ແລ້ວຕັ້ງກັນໃໝ່, ມີພັກການເມືອງຫຼາຍໆພັກ ຄືຂ້າພະເຈົ້າເວົ້າ, ມອບສິດທິຄືນອຳນາດໃຫ້ປະຊາຊົນ, ມັນຈະຄ່ອຍມີເສລີພາບ ປະຊາທິປະໄຕຢ່າງແທ້ຈິງ, ແລ້ວນັ້ນສັນຕິພາບນັ້ນຈະກັບຄືນມາ. ແລ້ວຝ່າຍເຮົາຢູ່ທາງຝ່າຍປະເທດນອກນີ້ຄືກັນ, ຕ່າງປະເທດນີ້ຄືກັນ, ຕ້ອງທວງເອົາສັນຍາ ອະນຸສັນຍາກັບຄືນມາຢູ່ໃນໜ້າໂຕະ, ມາຄຸຍກັນວ່າຫວຽດນາມເປັນຫຍັງຄ່ອຍມາແຊກຊຶມລາວ, ຫວຽດນາມຈັ່ງຄ່ອຍເຂົ້າໄປຫຍັງມາທຳລາຍລາວ. ນີ້ແຫຼະພໍ່ແມ່ພີ່ນ້ອງ, ຂໍໃຫ້ຟັງຄັກໆ ແລະ ນີ້ຄືການເມືອງ. ຂໍຂອບຄຸນ ຂອບໃຈທ່ານ ດຣ. ມາລີ ຫຼາຍໆ. ເອົາ ບາຍບາຍ. ຂອບອົກຂອບໃຈນຳທ່ານແມ່ໂຂງຫຼາຍໆ, ຂອບໃຈທ່ານ. ນີ້ແຫຼະພີ່ນ້ອງ ຄືຄວາມຈິງທີ່ພວກເຮົາເວົ້າກັນທຸກວັນ ເພື່ອຢາກໃຫ້ພວກທ່ານນະຊາບຊຶ້ງເຂົ້າໄປເຖິງຂໍ້ຄວາມໃນເຫດການຕ່າງໆຜ່ານມາ ແລະ ເຮົາຈະເຮັດຈັ່ງໃດຈະລ້າງລະບອບຄອມມິວນິດນີ້ໃຫ້ໄດ້ນະ. ສຳຄັນເຮົາຕ້ອງລ້າງລະບອບຄອມມິວນິດນີ້ສະກ່ອນ. ຖ້າເຮົາບໍ່ລ້າງ ມັນຈະບໍ່ມີວັນປ່ຽນແປງ. ແຕ່ຈະລ້າງໄດ້ວິທີໃດ? ທຸກຢ່າງມັນບໍ່ເໝືອນເດີມ. ເຮົາຈະລ້າງໄດ້ວິທີໃດ? ມີອົງການໃດທີ່ຈະຄິດຢາກຈະລ້າງລະບອບຄອມມິວນິດນີ້? ພວກທ່ານໂທໄປຖາມເຂົາເບິ່ງ. ໂທໄປຖາມເຂົາແຕ່ລະອົງການຢູ່ໃນໜ້າໂຊຊຽວມີເດຍ ໃນໜ້າໂຊຊຽວນະ. ເທັກໄປຖາມເຂົາວ່າເຂົາຈະລ້າງລະບອບຄອມມິວນິດໄດ້ວິທີໃດ? ຄັນຖ້າພວກທ່ານຖາມພວກຂ້າພະເຈົ້າ ກໍຄືການຮື້ຟື້ນສົນທິສັນຍາ ການເຈລະຈາລາວໂຮມລາວຂຶ້ນມາໃໝ່. ຢ່າລືມວ່າການເຈລະຈານັ້ນບໍ່ໄດ້ຖືກປະຕິບັດ, ສົນທິສັນຍາບໍ່ໄດ້ຖືກປະຕິບັດ. ຂ້າພະເຈົ້າໄດ້ຂຽນຄຳຮ້ອງໄປໃໝ່ອີກແລ້ວ, ຈະສົ່ງອີກໃນເດືອນໜ້ານີ້ ກ່ຽວກັບການຮື້ຟື້ນສົນທິສັນຍາ, ກ່ຽວກັບການກະບົດສັນຍາຂອງລັດທິ ຂອງອັນນັ້ນ ລະບອບການປົກຄອງຂອງພັກຄອມມິວນິດ. ຂ້າພະເຈົ້າເນັ້ນເຂົ້າ ເນັ້ນເຂົ້າ ເນັ້ນເຂົ້າ ເນັ້ນເຂົ້າເລື້ອຍໆ ພີ່ນ້ອງ. ບໍ່ແມ່ນວ່າຈະເວົ້າຄຳດຽວກຸ້ມໄປ 5 ປີ 10 ປີ, ໂນ. ຂ້າພະເຈົ້າເນັ້ນຕະຫຼອດ ເນັ້ນຕະຫຼອດ ເນັ້ນຕະຫຼອດ ເລື່ອງການຮື້ຟື້ນສົນທິສັນຍານີ້ ພີ່ນ້ອງ, ໂດຍການຜັກດັນໃຫ້ມີການປ່ຽນແປງຢູ່ໃນລາວແບບສັນຕິວິທີ. ຂ້າພະເຈົ້າຢ້ຳຕະຫຼອດວ່າຕ້ອງເຮັດແບບສັນຕິວິທີ ຄືການບີບບັງຄັບໃຫ້ລັດຖະບານ ສປປ ລາວ ເຂົ້າມາຍອມຮັບໃນສົນທິສັນຍານີ້ ແລະ ເພື່ອສ້າງຕັ້ງລະບອບການປົກຄອງເສລີປະຊາທິປະໄຕຂຶ້ນມາໃໝ່ ໂດຍອີງໃສ່ສົນທິສັນຍາໂຄງການ 18 ຂໍ້ ຢືນຢູ່ໃນລະບົບການປົກຄອງແບບເສລີປະຊາທິປະໄຕ. ລະບອບຄອມມິວນິດໄດ້ປະກາດຍຶດອຳນາດໄປໃນວັນທີ 2 ທັນວາ 1975 ຢ່າງຜິດກົດໝາຍ ໂດຍການກະບົດ ແລະ ໂຄ່ນລົ້ມສົນທິສັນຍາ. ພວກທ່ານຕ້ອງໄປຮຽນ, ພວກທ່ານຕ້ອງໄປສຶກສາ, ພວກທ່ານຕ້ອງໄປຄົ້ນຄວ້ານັກການເມືອງເກົ່າໆຫຼາຍໆທັງຫຼາຍ. ພວກທ່ານຢ່າສູ່ເວົ້າແບບບໍ່ມີທາງລົງນັ້ນ. ຕ້ອງໄປສຶກສາໃຫ້ດີໆ ວ່າການເມືອງນີ້ມັນປ່ຽນແປງມາໄດ້ແບບນີ້ດ້ວຍເຫດໃດ, ໃຜເປັນຕົ້ນຕໍ. ມື້ອື່ນຂ້າພະເຈົ້າຈະເອົາຄລິບອອກມາອີກຄລິບໜຶ່ງ ເພື່ອໃຫ້ນັກການເມືອງລຸ້ນເກົ່າໃຫຍ່ທັງຫຼາຍນີ້ ໃຫ້ຄິດເຫັນຂໍ້ບົກຜ່ອງຂອງການຍຶດຄອງ ໃນການຍຶດອຳນາດ ມັນເປັນຕົ້ນມາຈາກໃສ? ເປັນຫຍັງຈຶ່ງໃຫ້ຄອມມິວນິດຍຶດອຳນາດໄດ້ ແລະ ຜ່ານມາຮອດ 50 ປີ ບໍ່ມີໃຜເອົາຜິດຕໍ່ລັດທິຄອມມິວນິດໄດ້? ພີ່ນ້ອງ ຄິດເບິ່ງພີ່ນ້ອງ. ສະບາຍດີທ່ານນຳແທນ. ສະບາຍດີທ່ານ ດຣ. ປາດີ ສະບາຍດີ. ສະບາຍດີທ່ານ. ສະບາຍດີພໍ່ແມ່ພີ່ນ້ອງ ຜູ້ຊົມຜູ້ຟັງທຸກໆທ່ານເນາະ. ກັບມາພົບກັບລາຍການຂອງທ່ານ ດຣ. ພາດີ ມື້ນີ້ກໍຄິດວ່າເຂັ້ມຂຸ້ນຢູ່ພໍສົມຄວນໃນມື້ນີ້. ເຈົ້າ. ທຸກຢ່າງຄົນກະຈະໄດ້ເຫັນແກ່ມົກແກ່ໃຈ ໄດ້ເຫັນແກ່ຫູແກ່ຕາເນາະ ອອກມາ. ຂ້າພະເຈົ້າຢາກອອກມາເວົ້າເລື່ອງປະເດັນທີ່ວ່າ ໃນປະເທດລາວນັ້ນ ເຮົາຈະເປັນ ເຂົາສະໄໝເມື່ອກ່ອນວ່າປະຊາຊົນເປັນເຈົ້າ ປະຊາຊົນເປັນເຈົ້ານີ້ ເຮົາກໍເຄີຍໄດ້ຍິນແມ່ນບໍ່ທ່ານ? ແລ້ວພັກເປັນຜູ້ນຳພາ ປະຊາຊົນເປັນເຈົ້າ. ແລ້ວເມື່ອວ່າປະຊາຊົນເປັນເຈົ້າ ດຽວນີ້ມັນປ່ຽນແຜນເດ້ທ່ານ ດຣ. ພາດີ. ປະຊາຊົນເປັນທາດໄດ໋ ບາດນີ້ມັນປ່ຽນໄປຈັ່ງຊັ້ນໄດ໋. ມັນປ່ຽນມາເປັນປະຊາຊົນເປັນທາດ. ຈັ່ງໃດຈັ່ງວ່າເປັນທາດ? ຈັ່ງວ່າຂ້າພະເຈົ້າຢາກຫຍິບປະເດັນນີ້ຂຶ້ນມາ ກໍຄືທ່ານໄດ້ສາຍອອກຫັ້ນແຫຼະ ແມ່ນໃຜເຮັດ? ກໍປະຊາຊົນເຮັດ. ແລ້ວບໍ່ວ່າແຕ່ເປັນທາດຢູ່ໃນປະເທດລາວຫັ້ນໃດ໋ ຄົນລາວເຮົາ ຢູ່ໃນອາເມລິກາ ຄານາດາ ຝຣັ່ງ ຍັງໄປເປັນທາດເຂົາອີກໃດ໋. ຖືກຕ້ອງ ໜີມາແລ້ວຍັງເປັນທາດເຂົາຢູ່ ຍັງໂງ່ໄປເປັນທາດ. ມັນເອົາລູກປືນ ມັນເອົາລູກປືນອາການີ້ ຖາກກາຍຫົວຕຶດໆໆໆ ດຽວນີ້ຍັງໂງ່ໄປເປັນທາດ ມັນເປັນທາດຮັບໃຊ້ມັນອີກໃດ໋ ບາດນີ້. ຖືກຕ້ອງ. ແຕ່ຄືທ່ານເອົາອອກມາສາຍນັ້ນ ສະແກມເມີຕ່າງໆ ຫຼືວ່າເສດຖະກິດພິເສດຕ່າງໆນັ້ນ ບໍ່ວ່າແຕ່ມັນຊິປຸ້ນສະເພາະນະ ມັນບໍ່ແມ່ນມັນປຸ້ນດຽວນີ້ ມັນໃຫ້ລາວເຮົາຫັ້ນເປັນທາດ. ຖືກຕ້ອງ. ທາດຂາຍຢາບ້າ ທາດຄ້າມະນຸດ ທາດຂາຍປະເທດ ທຸກຢ່າງເປັນທາດ. ດຽວນີ້ຫັ້ນເປັນທາດແກ້ວເດ້ ທ່ານ ດຣ. ແມ່ນ ແມ່ນ. ບໍ່ວ່າແຕ່ບໍ່ເຮົາ ບໍ່ແມ່ນນັ້ນ ບໍ່ແມ່ນ ບໍ່ແຕ່ບັກທອງລຸນ ທອງສິງ ຄຳໄຕ ໄກສອນ ກໍເປັນທາດແກ້ວຄືກັນ. ແມ່ນ. ອັນນີ້ມັນເປັນທາດ ເຂົາເປັນຂ້າທາດເຂົາແລ້ວ ດຽວນີ້ປະເທດລາວ ເປັນທາດຮັບໃຊ້ເຂົາ ເປັນທາດຮັບໃຊ້ ເປັນທາດຮັບທຸກຂໍ້ມູນ. ເປັນທາດຂາຍແຜ່ນດິນ ເອົາເງິນໄປຖວາຍເຂົາ. ເປັນທາດຂາຍມະນຸດຂອງຄົນລາວ ເພາະວ່າ ເອົ້າ ບັກສອນໄຊ ສີພັນດອນ ມັນກໍຄົນແກ້ວແມ່ນບໍ່ລະ? ແລ້ວບັກໄກສອນ ພົມວິຫານ ກໍຄົນແກ້ວແມ່ນບໍ່ລະ? ກໍມີແຕ່ທໍ່ສອງຄົນນີ້ ອີ່ປານີກໍຄົນແກ້ວ ມັນບໍ່ໄດ້ແມ່ນແມວປານໃດເດ້ ແມວເຄິ່ງໜຶ່ງ ແກ້ວເຄິ່ງໜຶ່ງ. ແລ້ວຄືເບິ່ງບັກປອເຢີບໍ່ ບັກປອເຢີບໍ່ ບັກລອງອີ່ປານີນັ້ນ ມັນໄປປະເທດແກ້ວ ຮັບເລື່ອງຊິມາຈັດຕັ້ງຂໍ້ມູນ ເຮັດລະບຽບໃໝ່ ຕັ້ງຂອງ ສສຊ ໃໝ່ຫັ້ນນະ. ມັນໄປຮັບເອົາຢູ່ແກ້ວຫັ້ນມາ. ແນ່ນອນແລ້ວ. ເຫັນບໍ່ ວ່າຊິເອົາກຳຈັດບັກໃດລົງໄປເປັນຂ້າທາດ ກຳຈັດບັກໃດອອກ ກຳຈັດບັກໃດຢູ່ຫັ້ນນະ. ແລ້ວບັກໃດຊິໄດ້ເອົາມາເປັນນາຍົກ ກໍບັກແກ້ວໄດ້ເປັນຄົນເລືອກໄວ້. ແມ່ນແລ້ວ ຮອດມື້ມັນກໍແມ່ນແກ້ວມາອີກ. ແລ້ວຄົນລາວເຮົາຊິວ່າ ຊິວ່າເປັນເຈົ້າຈັ່ງໃດໄດ້ ແມ່ນບໍ່ລະ? ຄົນລາວມັນເປັນເຈົ້າບໍ່ໄດ້ ມັນເປັນທາດນັ້ນໄດ້. ແມ່ນ. ເພາະເປັນຫຍັງຂ້າພະເຈົ້າຢາກເວົ້າຈັ່ງຊີ້ນະ? ຄົນລາວເຮົາບໍ່ວ່າແຕ່ນັ້ນ ລາວໃນລາວນອກ ລາວນອກອົບພະຍົບແທ້ໆ ຍັງໂງ່ໃຫ້ມັນໃຊ້ຄືກັບໝານີ້ ແມ່ນບໍ່ລະ? ແມ່ນແຫຼະ. ອັນນີ້ເຮົາເວົ້າຄວາມຈິງເດ້ພີ່ນ້ອງ ຢ່າຈະມາກຽດຂ້າພະເຈົ້າເດ້. ຖ້າພວກທ່ານບໍ່ໂງ່ບໍ່ຈ້ານັ້ນ ບໍ່ຄວນຊິຫັນໜ້າເຂົ້າໄປກາບໄຫວ້ມັນ ແລ້ວກະເປັນຂ້າທາດມັນອີກດອກ ດອກສອງ ແມ່ນບໍ່ລະ? ພັກນັ້ນ ອະທິບາຍເພີ່ມເຕີມທ່ານນາມແທງ ຄຳວ່າພັກນັ້ນ ຄົນລາວຍັງບໍ່ເຂົ້າໃຈເລິກເຊິ່ງວ່າ ພັກນັ້ນມັນຄວາມໝາຍວ່າຈັ່ງໃດ? ພັກນັ້ນຄືພັກຄອມມູນິດ ພັກຄອມມູນິດກໍແມ່ນໃຜ? ກໍແມ່ນພັກແກ້ວ ພັກໄກສອນ. ມັນເວົ້າບໍ່ຈົບ ມັນເວົ້າແຕ່ພັກ ພັກຊື່ໆ ມັນເວົ້ານະ. ມັນກໍມາເວົ້າວ່າປະຊາຊົນເປັນເຈົ້າ. ມັນຊິເປັນປະຊາຊົນເປັນເຈົ້າຈັ່ງໃດ? ເບິ່ງຕິ ອັນນ່າ ຄືທ່ານເອົາອອກມາສາຍນັ້ນ ພາກັນ ອັນນ່າ ລາດປູນລາດຊີເມັນຢູ່ຫັ້ນ ເອົາເງິນມາແຕ່ໃສລະ? ເອົາເງິນຈົກຂອງເງິນຕົວເອງເດ້ຫັ້ນ ເປັນທາດເຂົາເດ້. ນັ້ນແຫຼະ. ເລື່ອງຄິງໂຣມັນ ເລື່ອງເສດຖະກິດພິເສດຂອງເຂົາຫັ້ນນະ ອັນນັ້ນ ດຽວນີ້ຫັ້ນ ເຈົ້າເຫວີຍຫັ້ນ ມັນບໍ່ແມ່ນວ່າຊິເຊັນແຕ່ວ່າ 99 ປີເດ້ ມັນເຊັນ 225 ປີແລ້ວ. ແມ່ນ. ມັນເຊັນ 225 ປີ ແຕ່ຄົນເຮົາຍັງບໍ່ຮູ້. ອັນນີ້ແມ່ນ ຕົວນີ້ແມ່ນ. ກໍເບິ່ງຕິ ມັນເຮັດຫຼູຫຼາປະຂະໜາດໃດ ແມ່ນບໍ່ລະ? ຢູ່ໃນຫັ້ນມີແຕ່ນະ ໄປຕາມລາຍ ໄປຕາມນັ້ນ ບໍ່ມີຄົນໄດ້ຍ່າງຄືທ່ານເວົ້າເນາະ. ມີແຕ່ເດີນຕາມລາຍ ມັນມີລາຍຍ່າງ ລາຍພາໄປໝົດ ເຈົ້າຊິໄປໃສໄປໃສຫັ້ນ. ເຂົ້າໄປນັ່ງຢູ່ໃນຫັ້ນ ມັນພາໄປໂລດ ເຈົ້າບໍ່ຕ້ອງຍ່າງໃຫ້ມັນເສຍຂາເສຍແຮງຈັກໜ້ອຍ. ແຕ່ຄົນຢູ່ໃນຄິງໂຣມັນ ບໍ່ວ່າແຕ່ມັນຊິອອກມາ ສະເພາະຄົນລາວຫັ້ນ ມັນບໍ່ມີຫຍັງຊິມາຕົວະເອົານຳແລ້ວ ແມ່ນບໍ່ລະ? ມັນຊິມີເງິນເທົ່າໃດ? ມັນໄປຕົວະເອົາຄືກັນກັບວ່າ ອາເມລິກາ, ຄານາດາ, ຝຣັ່ງ, ເຢຍລະມັນບໍ ຫຼືວ່າເມືອງໄທແລນບໍ ທຸກບ່ອນມັນໄປຕົວະໄດ້ ມັນໄປຕົວະເອົາໝົດ. ມັນເອົາຄົນ ສົມມຸດວ່າມັນຕ້ອງການເງິນຈາກປະເທດໄທ ມັນກໍເອົາຄົນໄທເຂົ້າໄປໃນຫັ້ນ ແມ່ນບໍ່ລະ? ເອົາຄົນໄທນັ້ນດອກ ເອົາເງິນຈາກຄົນໄທ. ຄັນວ່ານະ ປະເທດພະມ້າ ມັນກໍເອົາຄົນພະມ້າເຂົ້າໄປໃນຫັ້ນ ດອກເອົາເງິນພະມ້າ ແມ່ນບໍ່ລະ? ທົ່ວໂລກ. ທົ່ວໂລກ. ບາດນີ້ເມື່ອມັນເປັນຈັ່ງຊັ້ນແລ້ວ ພີ່ນ້ອງຄົນລາວ ຂ້າພະເຈົ້າຈະອະທິບາຍຄັກໆ ມື້ໜຶ່ງ ຖ້າວ່າເກົາຫຼີເໜືອ ເກົາຫຼີໃຕ້ ຫຼືວ່າເກົາຫຼີ ເຂົາໄດ້ ຖ້າຄົນເຂົາມີຕາຍຢ່າງມາກມາຍມະຫາສານນັ້ນ ຄືກັນກັບຢູ່ປະເທດຂະເໝນ ແມ່ນບໍ່ລະ? ມື້ນັ້ນແຫຼະເຂົາຊິຖະຫຼົ່ມ ມື້ນັ້ນແຫຼະເຂົາຊິຖະຫຼົ່ມ ຫຼືວ່າຍີ່ປຸ່ນ ຖ້າຍີ່ປຸ່ນນີ້ ຄົນເຂົາຈິບຫາຍວາຍວອດຂະໜາດໃດນັ້ນ ແມ່ນເຂົານະຊິເຂົ້າໄປຄິງໂຣມັນ. ເມື່ອເຂົາເຂົ້າໄປແລ້ວ ຄືເຂົາເຂົ້າໄປມ້າງແກມເມີຢູ່ອັນນະ ປະເທດກຳປູເຈຍ ແມ່ນໃຜລະຊິມາຮັບເອົາເສລີ ຄັນບໍ່ສົມລັງສີ? ອັນນີ້ຄືກັນ ເຂົາໄປມ້າງໃນຫັ້ນ ແມ່ນໃຜບໍ່ຊິໄປຮັບເອົາໂລກເສລີ ຄັນບໍ່ແມ່ນຟຣີລາວກັບເວີແມນ? ແມ່ນແລ້ວ. ພີ່ນ້ອງບໍ່ຕ້ອງສັບສົນ ບໍ່ຕ້ອງສັບສົນຈົນເກີນໄປ. ມັນເຫັນໃນຕາເຮົາຢູ່ຕວດໆໆຢູ່. ແຕ່ພີ່ນ້ອງເປັນຫຍັງຈັ່ງວ່າຍັງໄປເຫ່ແຫນນຳຜູ້ນັ້ນ ເຫ່ແຫນນຳຜູ້ນີ້ ຜູ້ນັ້ນຜູ້ນີ້ເນາະ? ຜູ້ເພິ່ນເຮັດຈິງຄືຟຣີລາວກັບເວີແມນ ເປັນຫຍັງບໍ່ພາກັນກົດໄລກົດແຊ ເປັນຫຍັງບໍ່ຊ່ອຍ ທຸກຢ່າງເປັນຫຍັງບໍ່ມາເອື້ອເຟື້ອເອື້ອອານີຊ່ອຍກັນ ແມ່ນບໍ່ລະທ່ານ? ເປັນຫຍັງຄືກັບທ່ານໄດ້ເວົ້ານະ ຜູ້ນັ້ນອອກມາ 4 ເດືອນ 5 ເດືອນໄດ້ 200 300 400 ວິວ. ເປັນແສນເດ້ທ່ານນຳແທ່ງ ເປັນແສນເດ້. ເປັນແສນ ຫຼືວ່າ 200,000 ວິວ. ແຕ່ພວກຟຣີລາວກັບເວີແມນທີ່ເອົາປະເທດລາວທີ່ແທ້ຈິງນີ້ ຄືກັນກັບອອກມາຮຽກຮ້ອງສັນຍາຄວາມຖືກຕ້ອງ ວ່າລາວເຮົາຖືກຫັກຫຼັງ ລາວເຮົາຖືກລົບລ້າງສັນຍາ ລາວເຮົາບໍ່ມີການຕໍ່ສູ້ອີ່ຫຍັງທັງໝົດ. ແຕ່ເຈົ້ານາຍເພິ່ນອອກມາແລ້ວ ເພິ່ນກໍຍັງບໍ່ມາເວົ້າຄືກັນກັບເຮົາເວົ້າ. ຄືຟຣີລາວກັບເວີແມນເວົ້າເລື່ອງສັນຍາ ຫາຄວາມໝາຍໃສ່ປະເທດລາວ ຫາຄວາມໝາຍໃສ່ຄົນລາວທີ່ເຕັມຮ້ອຍເດ້ທ່ານ ແມ່ນບໍ່ລະທ່ານ? ແມ່ນ. ອັນນີ້ເຮົາເຮັດເພື່ອຄົນລາວແທ້ ບໍ່ເຮັດເພື່ອຖົງເສື້ອເຮົາ ບໍ່ເຮັດເພື່ອອຳນາດເຮົາ ບໍ່ເຮັດເພື່ອອຳນາດ ຢາກເຂົ້າໄປທ່ຽວໃນເມືອງລາວໃນນັ້ນນັ້ນນີ້ ອອກມາເວົ້າຈັ່ງຊັ້ນຈັ່ງຊີ້ ປ່ອຍເຂົາໄວ້ມົກໄວ້ໃຈ ແລ້ວກໍບໍ່ໄດ້ໄປເຮັດນັ້ນເຮັດນີ້ໃນເມືອງລາວສະດວກສະບາຍ ແຄ່ນັ້ນໄດ໋ເຮົາເຮັດ. ອັນນີ້ລະຄົນລາວເຮົາ ຂ້າພະເຈົ້າຈຶ່ງຢາກອອກມາເວົ້າວ່າ ມັນບໍ່ແມ່ນປະຊາຊົນເປັນເຈົ້າ, ປະຊາຊົນເປັນຂ້າທາດ, ປະຊາຊົນເປັນທາດຮັບໃຊ້ຂອງແກ້ວ. ຢູ່ປັດຈຸບັນນີ້ ແກ້ວສ້າງຢູ່ໃນປະເທດລາວນັ້ນ ຈ້າງແກ້ວມັນເຮັດຫຍັງ? ແຕ່ບັກທອງສິງ ຄຳໄຕ ໄກສອນ ມັນເກັບພາສີບໍ? ສອນໄຊ ໂນ. ແຕ່ເປັນຫຍັງວ່າທາດສຸດໆຂອງຄົນລາວເຮົາ ແມ່ນເຮັດຫຍັງ? ແມ້ແຕ່ຊື້ເຂົ້າໃສ່ປາກຂອງບັກສອນໄຊ ສີພັນດອນ ກໍເງິນຄົນລາວປະຊາຊົນທຸກຍາກຫັ້ນ ແມ່ນບໍ່ລະ? ອັນນີ້ເຮົາຢາກໃຫ້ຄົນລາວເຮົາເຂົ້າໃຈຄັກໆ. ເຄື່ອງນຸ່ງທະຫານ, ອາຫານການກິນຂອງທະຫານ, ຕຳຫຼວດ ຫຼືວ່າບໍ່ວ່າແຕ່ເຄື່ອງໃຊ້ຂອງສອຍໃນເຮືອນບັກສອນໄຊ ສີພັນດອນ ຫຼືວ່າອັນໃດກໍແລ້ວແຕ່ ລ້ວນແລ້ວແຕ່ເງິນຂອງປະຊາຊົນທີ່ວ່າຄົນທຸກຄົນຍາກ ຫາເຊົ້າກິນຄ່ຳນັ້ນ ຫາໄປຖວາຍມັນ. ແລ້ວມັນເວົ້າໄດ້ຈັ່ງໃດວ່າປະຊາຊົນເປັນເຈົ້າ? ແມ່ນແລ້ວ. ປະຊາຊົນນັ້ນເປັນຂ້າທາດພີ່ນ້ອງ, ເປັນທາດຮັບໃຊ້, ເປັນທາດຖວາຍເງິນຖວາຍຄຳໃຫ້ມັນ. ອັນນີ້ເຮົາຢາກໃຫ້ຄົນລາວເຮົາເຂົ້າໃຈພີ່ນ້ອງ, ເຂົ້າໃຈໃຫ້ມັນເລິກເຊິ່ງ ທີ່ວ່າເຂົາເຮັດໃນປັດຈຸບັນນີ້. ຂ້າພະເຈົ້າບໍ່ໄດ້ໃນອັນຕີດອກກັບພວກທ່ານວ່າ ທ່ານຊິຫອບເງິນໝື່ນ ເງິນແສນ ເງິນລ້ານ ເຂົ້າໄປຫາບັກສອນໄຊ ສີພັນດອນ, ຂ້າພະເຈົ້າກໍບໍ່ໄດ້ອອນຊອນນຳດອກ ແມ່ນບໍ່ລະ? ແຕ່ມື້ໜຶ່ງ ກະຄືໝູ່ຂ້າພະເຈົ້ານີ້ ເງິນ 200,000 300,000 ຂາຍບ້ານຂາຍເຮືອນຢູ່ອາເມລິການີ້ໄປເຮັດ, ດຽວນີ້ເຫຼືອຫຍັງ? ເຫຼືອຕັ້ງແຕ່ເມຍອ່ອນຕ້ອນ, ລູກກໍບໍ່ມີ, ລູກກໍບໍ່ເຫຼືອ, ຜົວກໍບໍ່ເຫຼືອ, ເຫຼືອແຕ່ເມຍອ່ອນຕ້ອນ. ເມຍກໍຄັນບໍ່ແມ່ນເຊີດເອົາມາ ເຊີດໄປເອົາໄປດູແລ ກໍແມ່ນຜູກຄໍຕາຍແລ້ວ. ອັນນີ້ເຮົາຢາກໃຫ້ຄົນລາວເຮົາ, ຂ້າພະເຈົ້າບໍ່ເວົ້າໄປຊຸມສີ່ຊຸມຫ້າດອກ, ຂ້າພະເຈົ້າເວົ້າບ່ອນທີ່ວ່າຂ້າພະເຈົ້າຮູ້ແລ້ວ ເຫັນແລ້ວ ຂ້າພະເຈົ້າຈຶ່ງເອົາມາເວົ້າ. ເພື່ອຢາກໃຫ້ຄົນລາວນັ້ນ ເປັນຫຍັງຈະເປັນຈັ່ງຊັ້ນ. ບາດນີ້ ພີ່ນ້ອງຄົນລາວເຮົາຈາກອາເມລິກາໄປ ເຮົາຊິເວົ້າແບບນີ້ເດ້ ບາດນີ້ ໄປສ້າງເຮືອນສ້າງຊານ ຊື້ດິນດອນຕອນຫຍ້າ ເປັນຊື່ຕົວເອງໄດ້ບໍ່? ບໍ່ມີ ແມ່ນບໍ່ລະ? ບໍ່ໄດ້ ເດັດຂາດບໍ່ໄດ້. ເຈົ້າຂາຍໄດ້ບໍ່? ເຈົ້າຊື້ແລ້ວ ເຈົ້າຊື້ໄດ້ ເປັນຊື່ຄົນອື່ນ ຂາຍກໍບໍ່ໄດ້ ຂາຍກໍບໍ່ໄດ້. ຫາກພາກັນໂປດໄປຊື້ ພາກັນໂປດໄປເຮັດ ໃສ່ຊື່ລູກໃສ່ຫຼານ ເອົາໄປເອົາມາລູກເອງ ລູກຕົວເອງ ຫຼານຕົວເອງ ຂ້າຫົວຖິ້ມ. ຄືຈ່າສິງນັ້ນແຫຼະ ຂ້າພະເຈົ້ານີ້ ບ້ານຂ້າພະເຈົ້ານີ້ແຫຼະ ຈ່າສິງ ຕາຍ ເອົາເຍາະເບິດ ຜົວເມຍລູກ. ເຫຼືອມາບໍ່? ນັ້ນແຫຼະ ກໍຍ້ອນອັນນັ້ນແຫຼະ. ອັນນີ້ຂ້າພະເຈົ້າຈຶ່ງຢາກອອກມາເວົ້າເພື່ອໃຫ້ຄົນລາວເຮົາ ຜູ້ຍັງງົມງາວ ມີສະຕິ ໃຫ້ມີສະຕິຕັ້ງຕົວຂຶ້ນມາໄດ້ວ່າ ໂອ້ ມັນເປັນຈັ່ງຊີ້ແລ້ວ ເຮົາຊິເຮັດຫຍັງ? ເຮົາຊິຂົນໄປເຮັດຈັ່ງໃດ? ບາງຄົນຢູ່ເຮືອນຢູ່ອາເມລິການີ້ແທບບໍ່ມີ. ອັນນີ້ເວົ້າຄວາມຈິງເດີນີ້ທ່ານ. ຢູ່ຕູບຮ້າຍກວ່າຄອກໄກ່ຂອງຂ້າພະເຈົ້າຍັງໃຫຍ່ກວ່າຂະໜາດຢູ່ອາເມລິກາ. ບັດໄປສ້າງຢູ່ເມືອງລາວນັ້ນວ່າຊັ້ນ ສອງຊັ້ນສາມຊັ້ນ. ຄືດຽວນີ້ເມືອຢ້ຽມກໍບໍ່ໄດ້ ໄປສ່ອງເບິ່ງກໍບໍ່ໄດ້ ເຂົາບໍ່ໃຫ້ໄປ. ນັ້ນແຫຼະ ນັ້ນລະ ເຮັດຈັ່ງໃດລະ? ເສຍເງິນຈະເປັນ 200,000 300,000 ໃກ້ກໍບໍ່ໄດ້ ຊິໄປພຸ້ນກໍໄປບໍ່ໄດ້. ໄປສ້າງໂຮງໝໍໂຮງຮຽນຄືກັນ ໄປສ້າງບ່ອນຫັ້ນບ່ອນນີ້ ນີ້ເຂົາບອກເລີຍເດ້ ບັກແກ້ວມັນເວົ້າເລີຍເດ້ ກູບໍ່ໄດ້ໃຫ້ມຶງມາສ້າງ ອັນນີ້ບໍ່ແມ່ນຂອງມຶງສ້າງເດ້ ຄັນສ້າງຢູ່ໃນນີ້ກໍແມ່ນຂອງກູສ້າງ ມັນວ່າ. ໂອ້ຍ ຈະແມ່ນບັກໃດກໍໜ້າຈືດມາໝົດ ເຫັນບໍ່ລະ? ພາກັນຫາເງິນຫາຄຳຢູ່ໃນເມການີ້ ຫາໄດ້ແນວນັ້ນແນວນີ້ ຂໍນຳຜູ້ນັ້ນ ຂໍນຳຜູ້ນີ້ ໄປສ້າງອັນນັ້ນສ້າງອັນນີ້ ມັນຊີ້ໜ້າດ່າໃຫ້ກັບມາບ້ານກໍໜ້າໝ້ອມມາຊື່ໆ ເຫັນບໍ່ລະ? ຄັນຖ້າເຂົາບໍ່ເປັນຄົນຂີ້ຕົວະພໍຕົວະແລ້ວ ເຂົາບໍ່ເຮັດເອົາເຮົາຂະໜາດນີ້ດອກ ແມ່ນບໍ່ລະທ່ານ? ແມ່ນລະ. ມັນເປັນຄົນຂີ້ຕົວະພໍຕົວະໄປແຮງແລ້ວ ສປປ ລາວນະ. ມັນຕົວະຕັ້ງແຕ່ມື້ມັນເລີ່ມເຂົ້າມາ. ເມືອງລາວເຮົາພຸ້ນ ຕົວະໝົດ. ເບິ່ງປະຊາຊົນນີ້ຢາກໄດ້ຫຍັງ ບໍ່ໄດ້ຫຍັງ ຕັ້ງເອົາບໍ່ໃຫ້ເດືອນກັບດາວ. ດຽວນີ້ເປັນຈັ່ງໃດລະ? ປະຊາຊົນເປັນເຈົ້າ ເປັນຈັ່ງໃດ? ດຽວນີ້ກາຍເປັນຂ້າທາດມັນແລ້ວ. ຂ້າທາດແກ້ວ ຂ້າທາດເຈັກ ຂ້າທາດບັກລັດຖະບານ ສປປ. ວ່າແຕ່ມັນຢາກໄດ້ຫຍັງ ມັນຮ້ອງໄປນີ້ ຊາວບ້ານນີ້ຫອບເງິນໄປໃຫ້ມັນໂລດໃດ໋ ອາຈານ. ໂອ້ຍ ແນ່ນອນແລ້ວ ແນ່ນອນແລ້ວ. ມັນບໍ່ຢາກໃຫ້ພວກ ມັນບໍ່ໃຫ້ພວກເຄື່ອງດຳມັນໄປຕົກປາໄດເດ້. ຫາຍໂຕໂລດໃດ໋. ເອົ້າ ນັ້ນແຫຼະຈັ່ງວ່າ ຄືກັນກັບປະເທດຈີນ ທີ່ວ່າຈີນເຂົາບໍ່ດີ ມັນບໍ່ແມ່ນເດ້ພີ່ນ້ອງ. ຂ້າພະເຈົ້າບໍ່ໄດ້ພ້ອມເດ້. ພວກສະແກມເມີຕ່າງໆ ຄໍຣັບຊັນຕ່າງໆ ເຫັນບໍ່? ສີຈິ້ນຜິງຈັບໄປຂ້າຫ້າຄົນພຸ້ນ. ມີແຕ່ບັກຫົວໂຫດເບິດ ບັກເງິນ ບໍ່ເວົ້ານະ ເງິນນັ້ນ ບໍ່ມີຕົວເລກເດ້ ເງິນເຂົານະ. ແມ່ນແລ້ວ ມີຕົວເລກສາມຊັ້ນສີ່ຊັ້ນພຸ້ນ ເງິນເຂົາ. ແມ່ນແລ້ວ ເຂົາກໍເອົາໄປຂ້າ ເພາະເຂົາບໍ່ຢາກໃຫ້ສະແກມເມີນັ້ນມີຢູ່ໃນປະເທດຈີນເຂົາ ແມ່ນບໍ່ລະ? ແມ່ນແລ້ວ. ແລ້ວເປັນຫຍັງມັນຈັ່ງແຕກມາເຕັມຢູ່ເມືອງລາວ? ກໍຍ້ອນວ່າລັດຖະບານລາວນີ້ໄດ້ພວກສະແກມເມີເຂົ້າມານີ້ ລວຍ ລວຍເອົາ ລວຍເອົາ ມື້ໜຶ່ງນະມັນຊິຊວຍຄືກັນ ແມ່ນບໍ່ລະທ່ານ? ມື້ໜຶ່ງມັນຕ້ອງຊວຍ ພວກລັດຖະບານ ສປປ ລາວນັ້ນ ມື້ໜຶ່ງ ມັນໃກ້ແລ້ວ ມັນໃກ້ເຂົ້າມາລະ. ຄືກັນກັບດຽວນີ້ອີກ 2030 ນີ້ ເພິ່ນປະກາດວ່າຊິໃຫ້ປະເທດລາວນີ້ມີເຂື່ອນ 404 ເຂື່ອນ 410 ເຂື່ອນບໍ ຫຼືແນວໃດນະ? ຂ້າພະເຈົ້າຟັງມື້ນັ້ນເພິ່ນເວົ້າກັນ. ເບິ່ງຕິຫັ້ນ ແຕ່ດຽວນີ້ເງິນຊິຈ່າຍໄຟຟ້າ ເຂົາຍັງຕິດໜີ້ ຈ່າຍຄ່າຢາແກ້ວ ມັນສົ່ງມາ ມັນກໍເອົາຢາແບບໝົດອາຍຸສົ່ງມາ ຍັງບໍ່ມີເງິນຊິໃຊ້ໜີ້ມັນ ແມ່ນບໍ່ລະ? ຍັງຊິກ່າວເຮັດນັ້ນເຮັດນີ້ຕໍ່ໄປຢູ່ຕິກໆຢູ່. ມັນເປັນໄປບໍ່ໄດ້ດອກຄົນລາວເອີຍ. ຖ້າວ່າຄົນລາວເຮົານີ້ບໍ່ຫັນໜ້າເຂົ້າມາໃສ່ກັນ ດຳເນີນຢູ່ໃນໂຄງການຂອງຟຣີລາວກັບເວີເມັນນີ້ ແນ່ນອນວ່າລາວເຮົານີ້ ເບິດ ເບິດເລີຍ ເບິດ ເບິດ. ເພາະວ່າສີເທົາມັນກໍຍຶດໄດ້ເດ້ ນະຄອນຫຼວງວຽງຈັນ ແມ່ນບໍ່ລະ? ແມ່ນລະ. ຄິງໂຣມັນກໍເທົ່າອັນນັ້ນຍຶດໄດ້ເດ້ ແມ່ນບໍ່ລະ? ນັບຕັ້ງແຕ່ວຽງຈັນຂຶ້ນໄປຮອດຊຳເໜືອ ເປັນຂອງເຂົາເບິດລະ. ເຂົາຍຶດແລ້ວ ເຂົາຄອບຄອງເບິດລະ ທໍ່ແຕ່ເຂົາບໍ່ທັນໄດ້ຂະຫຍາຍຊື່ໆ. ຈັ່ງວ່າຄົນລາວເຮົາ ຄິດເບິ່ງ ເຮົາມາເບິ່ງວ່າເຂື່ອນແຕກ ເວົ້າຫຍັງກໍບໍ່ໄດ້ ປາກບໍ່ໄດ້ປະຊາຊົນ ມັນບໍ່ແມ່ນເປັນຂ້າທາດເຮັດຈັ່ງໃດ ແມ່ນບໍ່ລະ? ແລ້ວກໍດິນຖະຫຼົ່ມ ຈັກເທົ່າໃດກີ່ບ່ອນ ເວົ້າບໍ່ໄດ້ ບັກໃດເວົ້າຂຶ້ນມາແມ່ນບັກນັ້ນເປັນໂທດ ເປັນເອົາຊີວິດແລກຄວາມເວົ້າຕົວເອງໂລດ. ອັນນີ້ລະພີ່ນ້ອງ ຈັ່ງວ່າຂ້າພະເຈົ້າຢາກຢິບປະເດັນຕົວນີ້ວ່າ ປະຊາຊົນລາວເປັນຂ້າທາດ ເປັນທາດ ທາດຮັບໃຊ້ເຂົາຢ່າງສຸດໆ ຂຸດຖະໜົນຫົນທາງ ຫາເຂົ້າໃຫ້ມັນຈີແຕກແດກປອດ ເອົາເງິນໄປໃຫ້ມັນໃຊ້ ກໍແມ່ນປະຊາຊົນທັງນັ້ນ ແມ່ນບໍ່ລະ? ຂຸດຖະໜົນຫົນທາງກໍເຮັດໜ້າບູດໜ້າເຄັ່ງບໍ່ໄດ້ອີກເດ້ ຕ້ອງເຮັດໜ້າຍິ້ມແຍ້ມແຈ່ມໃສໄດ໋. ກ່ອນຈະໄປເຮັດຫົນທາງນັ້ນ ຂໍ້ມູນມັນມີ ມັນມີເຈົ້ານາຍທີ່ວ່າມາຢືນຢູ່ບ່ອນເຮັດຫົນທາງແຕ່ລະມື້. ເຈົ້າຕ້ອງມີເງິນ 100,000 ເອົາໄປປ່ອນໃສ່ມືນັ້ນ ເຈົ້າຈັ່ງໄດ້ລົງ. ບໍ່ແມ່ນວ່າເຈົ້າຊິເຮັດ ລົງໄປເຮັດ ໂອ້ ໄດ້ເງິນ ບໍ່ແມ່ນໄດ໋ ເສຍເງິນໄດ໋ ດຣ. ບາດີ. ແມ່ນ ແມ່ນ ຈິງ ຈິງ. ເສຍເງິນໄດ໋ ໄປເຮັດນັ້ນ ເຮັດຫົນທາງ ເຮັດຫຍັງກໍຢ່າງ ຂຸດນັ້ນຂຸດນີ້ ຢູ່ໃນປະເທດລາວນັ້ນ ໄດ້ເສຍເງິນໃຫ້ບັກມັນມາຢືນພາຍປືນອາກາ ຍ່າງໄປຍ່າງມາຫັ້ນ. ຄົນລະແສນລະແສນ ຫຼືວ່າ 130,000 ຄ່ານ້ຳຫວານມັນອີກ 30,000 ແມ່ນບໍ່ລະ? ທີ່ວ່າເຮົາລາວເຮົາບໍ່ເປັນຂ້າທາດ ຊິວ່າຈັ່ງໃດ? ມັນກາຍຂ້າທາດແລ້ວດຽວນີ້ ຕໍ່ໄປນີ້ຈັກມັນຊິເປັນຫຍັງແລ້ວ ມັນຊິຢຽບລົງຕົມບໍ່ ຫຼືວ່າມັນຊິຢຽບລົງ ແລ້ວແຕ່ເຂົາຊິເຮັດແຫຼະ ກະເປັນທາດເດ້. ມັນຢາກເຮັດຈັ່ງໃດມັນເຮັດໄດ້ເດ້. ຄືກັນກັບປີ 1975 ແລ້ວມັນໂຍນລົງນ້ຳສາງ ນ້ຳຫ້ວຍ ນ້ຳເຫວ ແມ່ນບໍ່ລະ? ຕໍ່ໄປມັນກໍຊິເປັນຈັ່ງຊັ້ນແຫຼະ ແກ້ວມັນເຮັດ ແກ້ວມັນບໍ່ໄດ້ສົງສານເຈົ້າແທ້ໃດ ແກ້ວ ບໍ່ແລ້ວ. ຄັນແກ້ວເຂົ້າມານີ້ ມັນໂຍນຄົນລາວນີ້ລົງນ້ຳສາງອີກແລ້ວ ໃສ່ຄົກຕຳແທ້ໆໃດ. ແຕ່ກີ້ມັນຫາວ່າລູກແດງຕີນມືຈັກກະພັດ ຄືພວກເຮົານີ້ ເອົາຈັບຄົນເອົາໃສ່ຄົກຕຳແນວນັ້ນແນວນີ້ ແລ້ວມັນຕົງກັນຂ້າມໝົດຄວາມເວົ້າຂອງມັນ ແມ່ນພວກມັນເບິດເຮັດ. ມັນເອົາອອກມາເວົ້າ ແມ່ນພວກມັນເບິດເຮັດ ແມ່ນບໍ່ລະ? ອັນນີ້ເຮົາຄວນຈຳ ພີ່ນ້ອງ. ຂ້າພະເຈົ້າບໍ່ໄດ້ດູຖູກຄົນລາວເຮົາທັງໝົດດອກ ແຕ່ຄົນລາວເຮົາ ພວກໂງ່ຈ້າມັນກໍໂງ່ພິລຶກໂພດ. ໂງ່ຈົນເອົາໂທດໃສ່ຫົວຕົວເອງກໍມີໄດ໋ ທ່ານ. ແມ່ນແລ້ວ ແມ່ນແລ້ວ. ກາຍໂງ່ ຈົນເອົາໂທດໃສ່ຫົວຕົວເອງ. ເອົາ ບໍ່ເອົາໂທດຈັ່ງໃດ? ເອົາເງິນໄປຖວາຍມັນອີ່ຫຍັງມັນ ບັກຫ່າຕຳຫຼວດມັນຢາກໄດ້ເງິນອີກເພີ່ມ ມັນເຫັນວ່າເພິ່ນເງິນຫຼາຍ ມັນກໍເອົາຢາບ້າໄປຍັດໃສ່ກະເປົາເພິ່ນ ແລ້ວກໍເອີ້ນເພິ່ນໄປ ແລ້ວກໍຕົບຫຼັງເພິ່ນໄປ ແລ້ວມີຢາບ້າເມັດໜຶ່ງນີ້ ມັນເອົາຈັກພັນໂດລານະ ແມ່ນບໍ່ລະ? ອັນນັ້ນ ອັນນີ້ລະ ຫຼາຍຄົນແລ້ວມັນຖືກ ຫາກແຕ່ວ່າບໍ່ເວົ້າໃຫ້ກັນຟັງໃນຄົນລາວ ແຕ່ບໍ່ເລົ່າ ແຕ່ບໍ່ເລົ່າສູ່ກັນຟັງ. ບໍ່ແລ້ວ ປິດບັງ ປິດບັງ ປິດບັງທັງເບິດ. ວ່າກັບໄປພຸ້ນກໍມີແຕ່ວ່າມັນດີ ມັນດີ ມັນດີ ໂອ້ຍ ຈະເລີນຮຸ່ງເຮືອງນັ້ນນີ້ ມາຕົວະຍົວະກັນໄປ ທັງທີ່ແທ້ຕົວເອງເກືອບເອົາໂຕບໍ່ລອດ ແມ່ນບໍ່? ແມ່ນແລ້ວ. ອັນນັ້ນແຫຼະ ຈັ່ງວ່າຂ້າພະເຈົ້າຍັງໄດ້ອອກມາເວົ້າ ມາເສີມມາເຕີມ ເຖິງຈະໄດ້ກໍຂອບອົກຂອບໃຈຜູ້ຊົມຜູ້ຟັງເຂົາ ຂອບອົກຂອບໃຈພີ່ນ້ອງປະຊາຊົນຄົນລາວ ຍັງຮັກຊາດດ້ວຍກັນ ແລະກໍຂໍໃຫ້ດູແລ ແລະເບິ່ງແຍງລາວເຮົາ ຖ້າລາວເຮົາບໍ່ຫັນໜ້າມາໃສ່ກັນ ເຮົາຊິເອົາໃຜລະມາຫັນໃສ່ ເອົາພະມ້າ ເອົາຂະເໝນບໍ ແມ່ນບໍ່ລະ? ມາຫັນໃສ່ໄດ້ບໍ່? ເຮົາຕ້ອງລາວເຮົານີ້ແຫຼະຫັນໜ້າໃສ່ກັນ ເວົ້າຜິດເວົ້າຖືກກໍອະໄພກັນ ແມ່ນບໍ່ລະ? ເມື່ອມັນເຖິງໜ້າສິ່ວໜ້າຂວັນແລ້ວແບບນີ້ ປະເທດເຮົາຊິດ່ວນເປັນປະເທດແກ້ວແລ້ວ ເຮົາກໍມາຊ່ອຍກັນບໍ່ ແມ່ນບໍ່ລະ? ຖືກຕ້ອງ. ເພາະວ່າພີເຮົາກໍແມ່ນເພິ່ນເຮັດແທ້ ທວງສັນຍາ ສັນຍາພາເຮົາເດີນທາງ ສັນຍາພາເຮົາເອົາປະເທດຄືນໄດ້ ແມ່ນບໍ່ລະທ່ານ? ອັນນີ້ຢາກໃຫ້ຝາກໄປເຖິງພີ່ນ້ອງຄົນລາວເຮົາ ຂ້າພະເຈົ້າເວົ້ານີ້ ເວົ້າແຕ່ຄົນບໍ່ດີໄດ໋ນີ້ ຖ້າຄົນລາວພວກດີເຮົາກໍບໍ່ເວົ້າ. ແມ່ນລະ. ເຮົາເວົ້າແຕ່ຄົນບໍ່ດີ ຖ້າບໍ່ດີແລ້ວຈັ່ງໂຕນນ້ຳຂອງແທບລົ້ມແທບຕາຍ ຍັງແບມືໄປຫງາຍມື ໃຫ້ມັນຂີ້ໃສ່ເອົາມາທາໜ້າຕົວເອງຢູ່ເນາະ. ໃຫ້ມັນຈົກຖົງຕົວເອງໄດ້. ມັນຊົ່ວເບິດ ຈັ່ງນັ້ນ ຈັ່ງຊີ້ລະພີ່ນ້ອງເຮົາ ຖ້າວ່າເຮົາເວົ້າຈິງ ພີ່ນ້ອງອາດຈະກຽດຈະຊັງ ຖ້າເຮົາເວົ້າບໍ່ຈິງ ເຮົາຂີ້ຕົວະ ນັ້ນ ມັນບໍ່ດີຄວາມຂີ້ຕົວະ. ຂ້າພະເຈົ້າທີມງານບໍ່ໄດ້ເປັນຄົນຂີ້ຕົວະ ແມ່ນບໍ່ລະ? ເປັນຄົນບໍລິສຸດສັດຊື່ ເພື່ອຈະສ້າງປະເທດລາວພາຍພາກໜ້າ. ແນ່ນອນວ່າລາວເຮົານີ້ ມື້ໜຶ່ງມັນຕ້ອງເປັນຄືກຳປູເຈຍ. ສົມລັງສີດຽວນີ້ແຫ່ກັນວຶນໆເດ້ ເຫັນບໍ່? ເປັນລັດຖະບານພັດຖິ່ນ. ອັນນີ້ກໍລັດຖະບານພັດຖິ່ນເດ້ ທ່ານ ດຣ. ບາລີ. ພີລາວກໍແມ່ນລັດຖະບານພັດຖິ່ນແທ້ໆເດ້ ຂອງແທ້. ຂອງແທ້ ຂອງແທ້ຂອງຈິງເດ້ນີ້. ອອກໄປຫາເບິດທຸກໝ່ອງ ເຮັດຈົດໝາຍໄປ ຫຼືວ່າອີເມວໄປເບິດທຸກໝ່ອງທຸກບ່ອນ. ຂໍຄວາມເຫັນອົກເຫັນໃຈ ຂໍຄວາມຊ່ວຍເຫຼືອການທຸກຍາກປາກໝອງໃນເມືອງລາວ ການດູຖູກຢຽບຢາມ ຫຼືກະຂ້າຟັນດັນແທງ ຂາຍຢາບ້າ ຄ້າມະນຸດໃນເມືອງລາວ ເພິ່ນເຮັດໄປໝົດ ແມ່ນບໍ່ລະທ່ານ? ແມ່ນ. ອັນນີ້ຈັ່ງເຮົາໄດ້ປະກາດໃຫ້ພີ່ນ້ອງໄດ້ຮັບຮູ້ຂະໜາດນີ້ນະ ເຖິງຢ່າງໃດກໍບາງບໍ່ມັກຂອງແພງ ເພື່ອໂຄງການຂອງເຮົາຈະກ້າວໄປຂ້າງໜ້າ. ເຮົາເຮັດນີ້ ເຮົາເຮັດເພື່ອປະເທດຊາດ ເຮັດເພື່ອຄົນລາວ ສາມຊົນຊາດ ເຮົາເຮັດເພື່ອກັນທັງໝົດທັງສິ້ນ. ເຮົາບໍ່ໄດ້ຄິດຊົ່ວໃສ່ກັນທັງໝົດ ແມ່ນບໍ່ທ່ານ? ແມ່ນແຫຼະ. ຈັ່ງໃດກໍຝາກຄວາມຮັກຄວາມແພງເດີ ພີ່ນ້ອງປະຊາຊົນຄົນລາວ ທັງລາວນອກລາວໃນ ລາວໃກ້ລາວໄກ ຢູ່ທຸກມຸມໂລກ ກໍຂໍໃຫ້ມີຄວາມຮັກກັນແພງກັນເນາະ. ເຈົ້າ. ເຖິງຈັ່ງໃດກໍຂໍຈົບພຽງເທົ່ານັ້ນ ທ່ານດັອກເຕີ. ເຈົ້າ ບາຍບາຍ. ເຈົ້າ ຂອບໃຈທ່ານນານແສງ ຂອບໃຈ ບາຍບາຍ. ພີ່ນ້ອງ ທ່ານນານແສງເພິ່ນໄດ້ບອກພວກທ່ານວ່າ ພັກນຳພາປະຊາຊົນເປັນທາດ ແຕ່ນັ້ນຄືຄວາມຈິງທີ່ມັນເກີດຂຶ້ນຢູ່ໃນປະເທດລາວ ແລະ ນອກປະເທດ. ແຕ່ຄົນລາວເຮົາມັກຈະມອງກາຍ ມັກຈະແນມກາຍ ມັກຈະແນມກາຍຄວາມເປັນຈິງ. ຄວາມເປັນຈິງຄົນລາວເຮົາຈະບໍ່ຄ່ອຍເອົາມາໃສ່ຫົວ ເອົາມາຄິດ ເອົາມາໃສ່ຫົວນະ. ຄົນລາວເຮົານີ້ມີນິໄສປົກປິດ ປົກປິດຄວາມຊົ່ວ ປົກປິດແນວທີ່ບໍ່ດີ ແລະ ມັກເຜີຍແຜ່ໃນສິ່ງທີ່ບໍ່ມີຄວາມຈິງ. ຄືຄວາມຂີ້ຕົວະ. ອັນນີ້ແມ່ນຄົນລາວຂອງພວກເຮົາ ໂອເຄ ມັກເຜີຍແຜ່ໃນຄວາມທີ່ບໍ່ມີຄວາມຈິງ ບໍ່ມີມູນຄວາມຈິງ ໂອເຄ. ອີກຢ່າງໜຶ່ງຄືສະແກມເມີ ຫຼືວ່າຄໍເຊັນເຕີ. ສະແກມເມີນີ້ຢູ່ໃນປະເທດລາວນີ້ ມັນເກີດຂຶ້ນມາຕັ້ງແຕ່ປີ 2000 25 ປີແລ້ວພີ່ນ້ອງ ສະແກມເມີນະ. ປີ 2000 ສະແກມເມີເລີ່ມອອກລິດຢູ່ໃນປະເທດລາວ ຄໍເຊັນເຕີເລີ່ມອອກລິດຢູ່ໃນປະເທດລາວ ແຕ່ຄົນລາວເຮົາບໍ່ເຂົ້າໃຈວ່າສະແກມເມີຄືຫຍັງ. ຄົນລາວເຮົາບໍ່ເຂົ້າໃຈວ່າຄໍເຊັນເຕີຄືຫຍັງ. ພີ່ນ້ອງ ຂ້າພະເຈົ້າໝາຍເຖິງຄົນລາວກັບຄົນລາວ ສະແກມເມີລາວ ເຂົາວ່າລາວຕົ້ມລາວ ໂອເຄ ລາວຕົ້ມລາວ ນັ້ນແຫຼະຄືສະແກມເມີ ນັ້ນແຫຼະຄືຄໍເຊັນເຕີ ລາວຕົ້ມລາວ. ຈັບໂທລະສັບຂຶ້ນມາ ໂທຫາລາວນອກ ຍົວະຍົງລາວນອກ ຂໍເງິນຂໍຄຳລາວນອກ ນັ້ນແຫຼະຄືຄໍເຊັນເຕີ. ລາວນອກເຄີຍປະຕິເສດບໍ່? ບໍ່ເຄີຍປະຕິເສດ. ເພາະໃຜກໍເປັນລູກ ໃຜກໍເປັນຫຼານ ໃຜກໍເປັນພີ່ ໃຜກໍເປັນນ້ອງ ເປັນຄົນຍາດ ເປັນຮູ້ຈັກກັນ. ນັ້ນເຂົາວ່າຄໍເຊັນເຕີ. ຄົນລາວໃນປະເທດລາວຈົນຮັ່ງຈົນມີກັນມາກມາຍ ແລະ ເງິນຄຳກຳແກ້ວທີ່ເຂົາໄດ້ໄປຈາກພີ່ນ້ອງລາວນອກ ເຂົາເອົາໄປໃສ? ເຂົ້າກາສິໂນ ຊື້ເລກ ຊື້ການພະນັນ ເຂົ້າກາສິໂນ ຫຼິ້ນໄພ້ ຫຼິ້ນເບີ. ພີ່ນ້ອງ ຄົນລາວມັກມອງກາຍ ແນມກາຍ ແນມເກີນ ແນມກາຍຄວາມເປັນຈິງໄປ. ອັນນັ້ນເຂົາວ່າຄໍເຊັນເຕີ. ສະແກມເມີເປັນຈັ່ງໃດ? ສະແກມເມີ ສະແກມເມີກໍຄືການຍົວະຍົງໃຫ້ຄົນລາວຢູ່ນອກປະເທດນີ້ ເຂົ້າໄປສ້າງສາເຮືອນຊານບ້ານຊ່ອງ. ບໍ່ໄດ້ໄປສ້າງສາປະເທດລາວໃດ໋ ເຂົ້າໄປປຸກເຮືອນປຸກຊານຢູ່ໃນປະເທດລາວໄດ້ ເຂົ້າໄປຊື້ດິນຊື້ດອນຢູ່ໃນປະເທດລາວໄດ້ນະ ເຂົ້າໄປສ້າງວັດສ້າງວາຢູ່ໃນປະເທດລາວໄດ້ ສ້າງໄດ້ທຸກຢ່າງທີ່ຄົນລາວນອກຢາກສ້າງ ແຕ່ບໍ່ມີສິດເປັນເຈົ້າຂອງ. ນັ້ນຄືສະແກມເມີ ໜ້າຕໍ່ໜ້າ ໂອເຄ ບໍ່ໄດ້ປິດບັງ ພີ່ນ້ອງ ບໍ່ໄດ້ປິດບັງ. ແຕ່ສະແກມເມີກັບຄໍເຊັນເຕີຂອງຕ່າງປະເທດນານາຊາດ ເຂົາເຮັດຜິດກົດໝາຍ ມັນຜິດກົດໝາຍ. ຖ້າມັນຜິດກົດໝາຍກໍບໍ່ສາມາດຈະໜ້າຕໍ່ໜ້າໄດ້ ມັນຕ້ອງເຂົ້າໄປທາງໄຊເບີ ເຂົ້າໄປທາງອິນເຕີເນັດ. ແຕ່ລາວກັບລາວສະແກມກັນນີ້ ມັນບໍ່ຜິດກົດໝາຍ ເພາະລາວກັບລາວເຫັນດີເຫັນພ້ອມທັງກັນທັງສອງຝ່າຍ. ພີ່ນ້ອງ ທຸກວັນນີ້ຄົນລາວເຮົາຍັງບໍ່ຍອມຮັບວ່າປະເທດລາວ ໃນປະເທດລາວນະມີສະແກມເມີ. ຄົນລາວນອກນີ້ກໍຍັງບໍ່ເຂົ້າໃຈອີກ ຍັງບໍ່ຍອມຮັບອີກ. ວ່າສະແກມເມີນະມັນເກີດຂຶ້ນກັບຕົວເອງ, ວ່າຄໍເຊັນເຕີນະມັນເກີດຂຶ້ນກັບຕົວເອງ. No ເຮົາຈະອະທິບາຍໄດ້ຍາກ ຊິໃຫ້ຄົນລາວເຮົາເຂົ້າໃຈ ຍາກພີ່ນ້ອງ ຍາກ. ເອົາ ມື້ນີ້ຂໍຈົບໄວ້ສ່ຳນີ້ສາກ່ອນ. ແຕ່ກ່ອນຈະຈາກກັນໄປມື້ນີ້ ຂໍອີກບັດໜຶ່ງພີ່ນ້ອງ. ຮັບສາຍທ່ານແມ່ໂຂງກ່ອນ. ເຊີນທ່ານແມ່ໂຂງ. ຂອບໃຈທ່ານດອກເຕີ ມື້ນີ້ທີ່ອະທິບາຍ ຫຼືວ່າເອັກສະເພລນກ່ຽວກັບສະແກມເມີ ຫຼືວ່າຄໍເຊັນເຕີນີ້ເນາະ. ຂ້າພະເຈົ້າກໍຕິດໃຈທ່ານດອກເຕີ ມື້ນີ້ ແລ້ວກໍຂໍຂອບອົກຂອບໃຈທີ່ທ່ານດອກເຕີ ພໍດີອະທິບາຍຄຳວ່າສະແກມເມີ ອັນນັ້ນ ຄໍເຊັນເຕີ ໃຫ້ລາວເຮົາຟັງ ຜູ້ທີ່ໂງ່ຈ້ານັ້ນນະ ພໍ່ແມ່ພີ່ນ້ອງ ຜູ້ທີ່ໂງ່ເດີນີ້ເດີ ສຳລັບຜູ້ທີ່ໂງ່ ຖືກຕົ້ມ ຖືກຕົວະ ຖືກຕຸນນັ້ນນະ ຄືທ່ານນຳແທງວ່າແຫຼະ ຄືທ່ານດອກເຕີ ພໍດີເວົ້າອອກມາເມື່ອກີ້ນີ້ ແມ່ນຖືກຕ້ອງທີ່ສຸດ ສຳລັບຂ້າພະເຈົ້າ ເຄລຍທີ່ສຸດ ມັນເປັນມາຕັ້ງແຕ່ 2000 ກວ່າໆພຸ້ນລະ ທ່ານດອກເຕີ ພໍດີ 10 ກວ່າປີທີ່ຜ່ານມາ. ຈື່ໄດ້ບໍ່ ສະໄໝເອົາບາຣັກ ໂອບາມານັ້ນນະ ເປີດທາງໃຫ້ໄປຮັບເອົາພີ່ເອົານ້ອງ ປະກັນເອົາພີ່ເອົານ້ອງເຂົ້າມາເຮັດວຽກເຮັດງານງ່າຍໆ ແລ້ວມັນກະລີ້ຊ່ອນປ່ອນໂຕຢູ່ ມາຫາວຽກເຮັດວຽກໃນຮ້ານອາຫານແດ່ ມາຂໍກິນເງິນແດ່ ມາຕົວະວ່າເກັບນັ້ນໄຂນີ້ແດ່ ເງິນພິການແດ່ ແລ້ວກະທ່ານພໍລີກະຊິຮູ້ດີ ມາເຊົ່າເຮືອນກັບທ່ານພໍລີ ກະເຊົ່າຜູ້ໜຶ່ງກະຢູ່ເປັນ 20 ເຫັນບໍ່? ບໍ່ມີໜັງສືເດ້ ບໍ່ມີນັ້ນບໍ່ມີນີ້ ບໍ່ມີຮອດໂຊຊຽວ ກະມາຫາເຮັດເງິນສົດ ລາວໃນເຮົານີ້ ລາວນອກເຮົານີ້ກະດີໃຈ ວ່າໄດ້ພົບພໍ້ໝູ່ພວກລາວຄືກັນ ອີ່ຕົນກັນ ສົງສານກັນ ຄືທ່ານດອກເຕີ ພໍລີວ່ານັ້ນນະ ອັນນັ້ນແຫຼະ ພໍ່ແມ່ພີ່ນ້ອງ ເຂົາຮ້ອງວ່າ ລາວຕົວະລາວ ລາວຕົ້ມລາວ ມັນເລີຍກາຍເປັນສະແກມເມີ. ສະແກມເມີນີ້ມັນຄືການຫຼອກລວງເດ້ ພີ່ນ້ອງ ແປພາສາລາວເນາະ ທ່ານດອກເຕີ ພໍລີ ຂ້າພະເຈົ້າກໍບໍ່ຮູ້ຄັກປານໃດດອກ ພາສາລາວ ພາສາອັງກິດນີ້ວ່າຊັ້ນຊະ ແຕ່ວ່າຊິແປຄືຊິຄ້າຍໆ ໃກ້ໆ ເອງເນາະ. ສະແກມນີ້ໝາຍຄວາມວ່າການຕົວະ ຫຼອກລວງເດ້ ແມ່ນບໍ່? ນັ້ນແຫຼະ ຕົວະຕົ້ມເອົາ ຫຼອກລວງ ຕົວະຕົ້ມ ຈະເປັນວິທີໃດກໍແລ້ວແຕ່ທີ່ເຂົາຊິໄດ້ຫັ້ນນະ ຊິໄດ້ເງິນໄດ້ຄຳ ຢາກໃຫ້ເຈົ້າຫຼົງເຊື່ອນີ້ ເຂົາຮ້ອງວ່າສະແກມເມີ. ແຕ່ວ່າການຄໍເຊັນເຕີນີ້ຄືວ່າຕິດຕໍ່ແມ່ນບໍ່? ແມ່ນ ຄອນເນັກຊັນແມ່ນບໍ່? ຄໍເຊັນເຕີ ແມ່ນ ຕິດຕໍ່ ແມ່ນ ຕິດຕໍ່ຄອນເນັກຊັນ ໂທຫາກັນ ຫາພີ່ຫານ້ອງ ຫາໝູ່ຫາພວກຫັ້ນແຫຼະ ລາວກໍໂທຫາລາວນັ້ນແຫຼະ ຂະເໝນກໍໂທຫາຂະເໝນ ເກົາຫຼີໃຕ້ກໍໂທເກົາຫຼີໃຕ້ຫັ້ນແຫຼະ ນັ້ນແຫຼະ ແຕ່ລະພາສານີ້ແຫຼະ ແຕ່ລະສັນຊາດນີ້ແຫຼະ ເຂົາຮ້ອງວ່າອັນນັ້ນ ຄໍເຊັນເຕີນີ້ນະ ແລ້ວເຂົາມີເຊັນເຕີ ຄຳວ່າຄໍເຊັນເຕີນີ້ ເຂົາມີຈຸດສູນກາງເຂົາ ເຂົາມີອັນຫຍັງກໍເຂົາຮ້ອງວ່າ ເຂົາມີອັນນັ້ນ ກົງສູນໃຫຍ່ເຂົາ ເຂົາມີກົງເຕີໃຫຍ່ເຂົາ ວ່າຊັ້ນຊະ ຄັນຊິເວົ້າເຮັດຄວາເຕີ ເຮັດຄວາເຕີ ຂໍໂທດ ເຮັດຄວາເຕີເຂົານັ້ນແຫຼະ ມັນຢູ່ຂະເໝນ ແຕ່ວ່າມັນເລີ່ມຂຶ້ນແທ້ໆນີ້ ເລີ່ມມາທຳອິດນີ້ ມັນເລີ່ມຈາກລາວເຮົານີ້ແຫຼະ ພໍ່ແມ່ພີ່ນ້ອງ ຄືທ່ານດອກເຕີ ພໍລີ ໄດ້ອະທິບາຍວ່າ 2-3 ນາທີນີ້ ກ່ຽວກັບຄໍເຊັນເຕີ ສະແກມເມີນີ້ ແຕ່ລາວເຮົານີ້ບໍ່ເຂົ້າໃຈເດ້ວ່າ ໄອ້ສະແກມເມີມັນເປັນຫຍັງເນາະ ລາງຄົນກໍແປພາສາ ຮູ້ຈັກຢູ່ພາສາລາວ ແຕ່ວ່າອັງກິດຮູ້ຈັກເດ້ ແມ່ນບໍ່ ທ່ານດອກເຕີ ພໍລີ? ຄໍເຊັນເຕີນີ້ມັນໝາຍຄວາມວ່ານີ້ນະ ຕີໂຈດໂຕນີ້ບໍ່ອອກເດ້ ພໍ່ແມ່ພີ່ນ້ອງ ຄໍເຊັນເຕີນີ້ ລາວເຮົາຕີໂຈດໂຕນີ້ບໍ່ອອກ ຈັ່ງຄ່ອຍຖືກຕົ້ມຫຼາຍທີ່ສຸດ ໄປຊື້ເຮືອນຊື້ຊານ ໄປຊື້ປ້ຳນ້ຳມັນກໍມີ ໄປສ້າງບິສເນັສກໍມີ ໄປຊື້ດິນຊື້ດອນກໍມີ ແລ້ວໂດຍຫຍັງ ເພິ່ນເປັນຫຍັງຄ່ອຍໄປຈັ່ງຊັ້ນ ແມ່ນບໍ່? ກໍຍ້ອນພີ່ນ້ອງຢູ່ທາງປະເທດລາວນີ້ແຫຼະ ທຸກມາຍາກ ປະເທດເຮົານີ້ຈະເລີນແລ້ວ ບໍ່ເປັນຄອມມູນິດແລ້ວ ດຽວນີ້ແຫຼະ ບໍ່ມີຈັບມີກຸມກັນແລ້ວ ເຂົາຮ້ອງວ່າໄອ້ຫຍັງກໍຄໍເຊັນເຕີ ຄໍເຊັນເຕີຄອນເນັກຊັນ ເຂົາຫາໂຄສະນາຊວນເຊື່ອ ແລ້ວບັດນີ້ສະແກມເມີນີ້ ຄັນໄປແລ້ວກໍຖືກຕົ້ມ ຖືກຫຼອກ ຖືກລວງ ຊື້ແລ້ວກໍຂາຍບໍ່ໄດ້ເລີຍນະ ຊື້ແລ້ວກໍເຂົາໄລ່ເຈົ້າໜີ ຄືດຳແພງວ່ານັ້ນ ນັ້ນແຫຼະ ເຂົາວ່າສະແກມເມີ ຄືຫຼອກລວງ ຕົວະຕົ້ມທຸກສິ່ງທຸກຢ່າງເນາະ. ເອົາລະ ຂ້າພະເຈົ້າກໍໃຊ້ເວລາ ເວລາມັນກໍບໍ່ຫຼາຍ ກໍຂໍຂອບຄຸນຂອບໃຈທ່ານພີ່ນ້ອງທີ່ເຂົ້າມາຊົມມາຟັງ ແລ້ວກໍຢ່າລືມກົດໄລກົດແຊ ກົດຊັບສະໄຄຣບ ຄົນລະແຊ ຄົນລະແຊ ຂໍເປັນກຳລັງໃຈໃຫ້ພໍ່ແມ່ພີ່ນ້ອງເດີ. ເອົາ ຂໍຂອບໃຈຫຼາຍໆ ທ່ານດອກເຕີ ບາຍບາຍ. ຂອບໃຈ ຂອບໃຈທ່ານແມ່ໂຂງ. ນີ້ແຫຼະພີ່ນ້ອງ ເຮົາຢາກໃຫ້ຮູ້ຈັກວ່າສະແກມເມີຄືຫຍັງ ຄໍເຊັນເຕີຄືຫຍັງ ແລະ ມັນເກີດຢູ່ໃສກ່ອນໝູ່ ຢູ່ໃນເອເຊຍ ເກີດຢູ່ໃນລາວເຮົາແຫຼະກ່ອນໝູ່ ຢູ່ໃນເອເຊຍນະ ໂອເຄ ແຕ່ເປັນການສະແກມໜ້າຕໍ່ໜ້າ ໂອເຄ ຄໍຄົນຕໍ່ຄົນ ບໍ່ໄດ້ຜ່ານທາງໄຊເບີ ບໍ່ໄດ້ຜ່ານທາງອິນເຕີເນັດ ແປວ່າເຈົ້າຮູ້ຈັກກໍຂ້ອຍຮູ້ຈັກເຈົ້າ straight forward ໂອເຄ ນັ້ນຄືວິທີການສົງຄາມສະແກມເມີ ຫຼືວ່າຄໍເຊັນເຕີຂອງ ສປປ ລາວ ລະມັດລະວັງໄວ້ພີ່ນ້ອງ. ແລ້ວກັບມາໃສ່ຄະດີພັກການເມືອງ ຄະດີການເມືອງ ເຄສ ບໍ່ແມ່ນຄະດີ ເຄສການເມືອງຂອງຂະເໝນ ຄືທ່ານນາມແທງໄດ້ ກ່າວຂຶ້ນມາກ່ຽວກັບສົມລັງສີ. ສົມລັງສີເປັນລັດຖະບານ ຕັ້ງລັດຖະບານພັດຖິ່ນຂຶ້ນມາ ກໍເພື່ອຢາກຈະກັບຄືນຂະເໝນ ເພື່ອໄປສະສົມ ອັນນັ້ນນະ ປົວແປງເສດຖະກິດ ແລະ ການເມືອງຢູ່ໃນປະເທດລາວ ສະເພາະຢູ່ໃນປະເທດຂະເໝນ. ແຕ່ເປັນຫຍັງແຊມ ລັງສີຈຶ່ງເຮັດໄດ້? ເປັນຫຍັງແຊມ ລັງສີຈຶ່ງຖືກຮັບຮູ້ຈາກອົງການສາກົນວ່າເປັນລັດຖະບານພັດຖິ່ນທີ່ຖືກຕ້ອງຕາມກົດໝາຍສາກົນ ແລະ ພ້ອມທຸກເວລາ ພ້ອມທຸກເວລາທີ່ຈະເຂົ້າໄປແຂ່ງຂັນການເລືອກຕັ້ງຢູ່ໃນຂະເໝນແບບເສລີປະຊາທິປະໄຕໄດ້? ເມື່ອໃດຫາກລັດຖະບານສາກົນຫາກພ້ອມທີ່ຈະໃຫ້ແຊມ ລັງສີເດີນໜ້າໄດ້ ແຕ່ລັດຖະບານພັດຖິ່ນຂອງລັດຖະບານຟຣີລາວກັບເວີເມັນ ເຮົາຍັງບໍ່ທັນໄດ້ໄປເຖິງ ໄປໄກເຖິງຂັ້ນແຊມ ລັງສີ. ເປັນຫຍັງຈັ່ງວ່າຊັ້ນ? ເພາະແຊມ ລັງສີນີ້ ເຂົາມີສະມາຊິກພັກການເມືອງຢູ່ໃນຂະເໝນເປັນຕຸເປັນເຕົາ ໃຫ້ເຂົ້າໃຈ. ເຂົາມີພັກການເມືອງເຄື່ອນໄຫວ ສະມາຊິກພັກຂອງແຊມ ລັງສີຢູ່ໃນປະເທດຂະເໝນ ເຂົາເຄື່ອນໄຫວກັນມານີ້ 20 ກວ່າປີແລ້ວ. ເຂົາບໍ່ໄດ້ຢຸດຢ່ອນ ແລະ ເຂົາບໍ່ໄດ້ຢ້ານກົວກັບຮຸນເຊນ. ນັ້ນຄືສ້າງຄວາມເຊື່ອຖືໃຫ້ອົງການສາກົນວ່າແຊມ ລັງສີຈະເປັນຜູ້ນຳໃນອະນາຄົດໄດ້ ເພາະມີການເຊື່ອຖືຈາກປະຊາຊົນຂະເໝນສ່ວນໃຫຍ່ສ່ວນໜຶ່ງຢູ່ໃນປະເທດຂະເໝນ. ຟັງຄັກໆ ພີ່ນ້ອງລາວຂອງພວກເຮົາ. ຂ້າພະເຈົ້າບໍ່ໄດ້ຍົກສູງພວກເຮົາວ່າລັດຖະບານພັດຖິ່ນຟຣີລາວກັບເວີເມັນນີ້ສູງກວ່າໝູ່ ເກັ່ງກວ່າໝູ່. ພວກເຮົາບໍ່ເຄີຍເວົ້າ. ພວກເຮົາເຄີຍອະທິບາຍວ່າຄວາມບົກຜ່ອງທີ່ພວກເຮົາຍັງບໍ່ທັນໄດ້ຕື່ນເຕັມນັ້ນ ກໍຄືການຫາສຽງຈາກພໍ່ແມ່ພີ່ນ້ອງປະຊາຊົນຄົນລາວຢູ່ໃນປະເທດ ຫຼື ນອກປະເທດກໍດີ. ນີ້ພີ່ນ້ອງ ກົດ Subscribe ໃຫ້ມັນໄດ້ 4 ລ້ານ 5 ລ້ານຄົນ. ນີ້ຄືການສະໜັບສະໜູນໃຫ້ມີການປ່ຽນແປງຢູ່ໃນລາວ ໂດຍການນຳພາຂອງລັດຖະບານພັດຖິ່ນຟຣີລາວກັບເວີເມັນເທົ່ານັ້ນທີ່ຂ້າພະເຈົ້າຕ້ອງການ. ຂ້າພະເຈົ້າແລ່ນໄປຫາອົງການໃດ ເພິ່ນກໍຖາມຂ້າພະເຈົ້າຄືເກົ່າ. ປະເທດໃດເຂົາກໍຖາມຄຳຖາມຕົວເກົ່ານີ້ລະ ພີ່ນ້ອງ. ມັນຄາກັນຢູ່ນີ້. ຖ້າພໍ່ແມ່ພີ່ນ້ອງຢາກເຫັນປະເທດລາວມີການປ່ຽນແປງຢ່າງຈິງຈັງ, ພວກທ່ານກໍຕ້ອງກົດໄລ ກົດແຊ ກົດ Subscribe ຊ່ອງລາວເນັດທີວີ. ເຂົ້າໄປມາເລມາເບິ່ງໄລຟ໌ສົດ, ເຂົ້າອິນເຕີເນັດໄປຫາລາວເນັດທີວີ. ພວກທ່ານກໍຈະເຫັນພວກເຮົາທັນທີ. ເຂົ້າໄປໃນເວັບໄຊ loyallao.org ກົດເອົາ information ທຸກຢ່າງຢູ່ຫັ້ນ. ຖ້າພວກທ່ານບໍ່ຮູ້ ກໍກົດເອົາຢູ່ໃນຫັ້ນ. ໂອເຄ ມັນມີທຸກແບບທາງທີ່ພໍໃຫ້ພວກທ່ານເຂົ້າເຖິງພວກເຮົາງ່າຍທີ່ສຸດລະແມ່ນທາງໂທລະສັບໂຊຊຽວ ເພື່ອເປັນຫຼັກຖານໃຫ້ອົງການສາກົນ. ຖ້າພວກທ່ານເຮັດໄດ້, ການປ່ຽນແປງເກີດຂຶ້ນທັນທີ. ຂໍໂທດ, ບໍ່ແມ່ນທັນທີ, ການປ່ຽນແປງຈະເກີດຂຶ້ນຢ່າງວ່ອງໄວ ຖ້າພວກທ່ານເຮັດໄດ້. ຝາກເຖິງພໍ່ແມ່ພີ່ນ້ອງຄົນລາວຂອງພວກເຮົາທຸກໆຄົນ ໃຫ້ກົດໄລ ກົດແຊກັນ, ກົດ Subscribe ແລ້ວກໍແຊ, ກົດ Subscribe ແລ້ວກໍແຊ ແຊ ແຊກັນ. ມື້ດຽວມັນກໍໄດ້ນະ ຄົນນະ, ມັນບໍ່ໄດ້ຍາກນະພີ່ນ້ອງ. ໃຫ້ເຂົ້າໃຈ, ເຫັນປະເທດອື່ນເຂົາດີ ເຈົ້າກໍຢາກດີນຳເຂົາ, ແຕ່ເຈົ້າບໍ່ເຮັດ. ຕ້ອງເຮັດ. ກ່ອນເຂົາຈະໄດ້ດີຂຶ້ນ, ເຂົາເຮັດ, ເຂົາສາມັກຄີ. ພີ່ນ້ອງ, ເຮົາກໍຄືກັນ, ຖ້າເຮົາຢາກໄດ້ດີຂຶ້ນ, ເຮົາກໍຕ້ອງເຮັດຕ້ອງທຳ. ເຮົາມີຊ່ອງທາງໃຫ້ພໍແຮງແລ້ວ, ບໍ່ແມ່ນຈະອອກມາເວົ້າລອຍໆຊື່ໆເນາະ. ເອົາ ຂອບອົກຂອບໃຈພີ່ນ້ອງ, ບໍ່ໄດ້ຮ້າຍ, ບໍ່ໄດ້ໂກດ, ບໍ່ໄດ້ຫຍັງໝົດໃນມື້ນີ້ນະ. ເວົ້າ ດັງເພື່ອໃຫ້ພໍ່ແມ່ພີ່ນ້ອງໄດ້ສົນໃຈ ໃຫ້ພີ່ນ້ອງຢາກຟັງໃຫ້ມັນຊັດເຈນຄັກໆເນາະ. ພົບກັນໃໝ່ໃນມື້ໜ້າ ຂໍຂອບໃຈ.